ܐܬܪܐ ܡܘܚܒܐ، ܫܠܡܐ ܠܘܟܘܢ، ܟܝܦܘܟܘܢ ܨܦܝܝ ܝܠܗ. ܐܢ ܣܥܬ 10 ܒܪܫ ܝܘܡܐ ܕܬܠܬܒܫܒܐ ܝܠܗ ܓܘ Los Angeles، ܥܕܢܐ ܕܚܘܪܙܐ ܕܐܬܘܪ̈ܝܐ ܕܐܕܝܘܡ ܝܠܗ. ܚܘܪܙܐ ܕܐܕܝܘܡ ܝܠܗ ܚܕ ܚܘܪܙܐ ܪܒܐ ܕܝܠܢܝܐ، ܥܠ ܕܟܪܐ ܕܚܕ ܦܪܨܘܦܐ، ܩܐ ܟܠ ܫܢ̈ܐ ܕܚܝܘܗ ܓܘ ܫܘܠܢ̈ܐ ܐܘܡܬܢܝ̈ܐ ܦܠܝܚܐ ܝܠܗ ܘܝܠܗ ܥܒܘܕܐ. ܟܠܢܐܝܬ ܐܢ ܐܢܫܐ ܒܐܬܝܐ ܝܠܗ ܓܘ ܚܝܘܬܗ ܒܪܝܐ ܝܠܗ ܡܢ ܝܡܐ، ܓܘ ܬܚܡܢܝܬ̈ܗ ܡܢ ܙܥܘܪܘܬܗ ܒܝܕܥܝܐ ܝܠܗ ܡܘ ܗܘܝܢܝ، ܬܚܡܘܢܐ ܒܘܬ ܕܝܗ. ܗܠ ܡܛܝܐ ܝܠܗ ܥܕܢܐ ܕܓܗܠܘܬܐ، ܓܘ ܓܗܠ ܝܠܗ، ܡܛܝܐ ܝܠܗ ܕܗܘ ܢܝܫܐ ܕܒܝܕܥܝܐ ܝܠܗ ܓܢܗ ܫܪܘܟܐ ܝܠܗ. ܓܘ ܫܘܠܢ̈ܐ ܐܘܡܢܝ̈ܐ، ܚܘܒ ܚܕ ܐܢܫܐ ܐܘܡܢܝܐ ܙܡܪܐ ܩܠܗ ܨܦܝܝ ܝܠܗ، ܪܫܐ ܒܙܡܪܐ ܝܠܗ، ܚܕ ܚܕ ܥܕܢܐ ܗܘܝܐ ܝܠܗ، ܚܕ ܠܐ ܝܠܗ ܒܕܒܩܐ. ܓܘ ܫܘܠܢ̈ܐ ܟܬܒܬܐ ܙܐ ܐܚܪܢܐ، ܓܘ ܫܘܠܢ̈ܐ ܦܠܚܬܐ ܓܘ politic، ܚܕ ܐܘܪܚܐ ܪܒܐ ܪܒܐ ܟܬܘܢ ܝܠܗ ܘܠܐ ܒܚܩܐ، ܘܚܒܪ̈ܢܐ ܦܪ̈ܝܫܐ. ܐܢܐ ܗܘ ܝܘܡܐ ܕܗܘܐ ܠܝ ܓܘ ܫܘܠܢ̈ܐ ܐܘܡܢܝ̈ܐ ܬܘܪܢ، ܒܒܝ ܚܕ ܝܘܡܐ ܡܢܝ ܬܘܪ ܗܡܙܡ ܠܗ، ܐܡܝܪܗ ܒܪܘܢܝ، ܠܫܢܐ ܝܠܗ ܠܐ ܒܓܪܡܐ. ܟܠ ܓܪܐ ܦܪܬܘܠܐ ܝܠܗ. ܐܢ ܓܪܒܢܝ ܕܘܙ ܦܪܬܠܬ. ܒܘܬ ܐܢܫ̈ܐ ܠܐ ܗܡܙܡܬ، ܚܪܒܐ ܠܐ ܬܢܝܬ، ܣܒܒ ܚܒܪܐ ܨܦܝܝ ܚܪܒܐ ܟܐ ܡܛܐ ܠܡܪܗ. ܩܐ ܒܘܬ ܕܐܝܢ ܐܚܢܢ ܐܗܐ ܝܘܡܐ ܕܩܕ ܒܝܠܗ ܒܘܬ ܚܕ ܡܘܚܒܐ ܐܬܘܪܝܐ ܡܢܚܐ ܗܡܙܘܡܐ ܝܘܚ، ܛܘܦܣܐ ܫܩܠܚ ܠܗ ܩܕ ܚܝ̈ܐ ܚܕ ܕܘܟܬܐ ܦܪܩܐ ܝܢܐ. ܩܡܘ ܡܢ ܓܢܢ ܚܕ ܡܢܕܝ ܨܦܝܝ ܠܐ ܫܒܩܚܘܢ؟ ܩܡܘ ܡܢ ܓܢܢ ܚܕ ܕܟܪܐ ܒܣܝܡܐ ܠܐ ܫܒܩܚܘܢ؟ ܣܒܒ ܬܪܝ ܚܒܪ̈ܢܐ ܙܘܕܐ ܠܐ ܬܢܝ، ܐܠܗܐ ܡܢܚ ܠܗ، ܝܢ ܚܒܪ̈ܢܐ ܐܚܪ̈ܢܐ. ܝܥܢܝ ܟܠܢܐܝܬ، ܝܥܢܝ ܩܕ ܠܫܢܐ ܒܣܪܐ ܝܠܗ، ܓܪܡܐ ܠܝܬ ܠܗ. ܣܒܒ ܐܚܢܢ ܓܘ ܚܝܘܬܐ ܕܐܘܡܬܢܝܘܬܐ، ܒܝܠܦܚ ܒܐܢܫ̈ܐ ܩܐ ܐܢܫ̈ܐ ܠܐ ܡܚܢ، ܒܝܠܦܚ ܩܐ ܐܢܫ̈ܐ ܚܒܪ̈ܢܐ ܚܪܒܐ ܬܢܚ، ܒܘܬ ܕܝܗ ܗܡܙܡܚ. ܦܪܝܫܐܝܬ ܓܘ ܦܪܣ ܚܙܘܬ، ܐܢܐ ܓܘ 50 ܫܢ̈ܐ، ܡܢ ܫܢܬܐ ܕ73، ܓܘ ܫܝܟܓܘ ܓܘ ܪܕܝܘ، ܫܢܬܐ ܕ79 ܓܘ ܣܢ ܗܘܙܐ ܪܕܝܘ، 81 ܐܟܬܘܒܪ 30 ܒܝܗ ܫܘܪܐ ܠܝ ܦܪܣ ܚܙܘܐ. ܩܡܬܐ ܓܘ ܚܕ channel Spanish ܝܗܘܐ، ܒܬܪ ܕܐܗܐ ܚܫܬܢ ܓܘ cable ܐܬܐ ܠܗ، ܚܫܝ ܓܘ cable. ܡܢ ܕܗܘ ܝܘܡܐ ܗܠ ܐܕܝܐ ܩܕ ܐܢܐ ܦܪܣ ܚܙܘܐ ܗܘܐ ܠܝ، ܓܢܝ ܡܘܬܒ ܠܝ ܚܕ ܕܘܟܐ ܩܕ ܠܐ ܥܠ ܕܐܗܐ ܓܒܐ ܓܢܢ ܠܐ ܥܠ ܕܗܘ ܓܒܐ. ܝܥܢܝ ܗܪ ܕܡܝܬ، ܗܪ ܒܝܕ ܥܕܢܐ ܙܐ ܒܘܬ ܐܢܫ̈ܐ ܒܫܘܬܐܣ̈ܐ ܐܘܡܬܢܝ̈ܐ، ܬܘܕܝܬܢܝ̈ܐ، ܦܪ̈ܨܘܦܐ ܐܘܡܢܝ̈ܐ ܠܐ ܩܝܬ. ܩܡܘ؟ ܣܒܒ ܐܚܢܢ ܝܘܚ ܩܠܐ ܕܝܘܟܘܢ. ܬܚܡܢܬܐ ܕܝܘܟܘܢ ܒܐܬܝܐ ܝܬܘܢ ܬܐ ܗܡܙܘܡܐ ܝܬܘܢ، ܚܕ ܣܙܓܘܪܐ ܝܠܗ، ܚܕ ܠܐ ܝܠܗ ܣܙܓܘܪܐ. ܐܝܢܐ ܟܡܐ ܨܦܝܝ ܝܠܗ ܐܢܬ ܕܗܡܙܘܡܐ ܝܘܬ ܬܚܡܢܬܐ ܕܓܢܘܟ ܡܩܪܘܒܐ ܝܘܬ، ܗܘ ܕܗܡܙܘܡܐ ܝܠܗ ܬܚܡܢܬܗ ܡܩܪܘܒܐ ܝܠܗ ܫܘܦܐ ܕܓܢܗ ܝܠܗ. ܥܠ ܕܝܘܟ ܠܐ ܝܠܗ ܝܡܝܢܝ. ܐܝܢܐ ܐܢܬ ܐܢܬ ܓܢܘܟ ܒܐܬܝܐ ܝܘܬ ܒܬܪ ܚܕ camera، ܚܕ microphone ܙܐ ܒܐܝܕܘܟ ܝܠܗ، ܒܚܫܒܐ ܝܘܬ ܓܢܘܟ ܝܘܬ ܟܠ ܡܢܕܝ ܟܡ ܣܬܢܬ، ܠܐ ܝܠܗ. ܩܡܘ؟ ܡܢ ܣܒܒ ܚܕ ܕܘܟܐ ܒܐܬܝܐ ܝܠܗ ܦܪܩܐ ܝܠܗ، ܚܝܘܬܐ ܦܪܩܐ ܝܠܗ. ܐܢܫ̈ܐ judgment ܕܝܗ، ܕܝܢܬܐ ܕܝܗ ܝܠܗ ܒܬܪ ܕܐܝܢ. ܚܝܘܬܐ ܒܢܝܐ ܝܘܬ ܥܠ ܕܐܝܢ. ܦܪܝܫܐܝܬ ܓܘ ܫܘܠܢ̈ܐ ܐܘܡܬܢܝ̈ܐ ܩܕ ܚܕ ܦܘܪܥܢܐ ܓܘܗ ܠܝܬܢ. ܐܢ ܠܝܬ ܒܬ ܚܕܟܡܐ ܡܢܕܝܢ̈ܐ ܥܒܕܬ ܩܕ ܙܘܙ̈ܐ ܡܢܗ ܦܠܛܬ، ܐܝ ܦܪܝܫܬܐ ܝܠܗ. ܐܝܢܐ ܟܠܢܐܝܬ ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܚܘܪܙܐ ܐܕܝܘܡ ܕܒܝܚܘܢ ܩܡ ܝܩܕ ܕܝܒܝܕ ܘܝܠܝܡ ܠܙܪ، ܩܕ ܡܢܗ ܐܠܗܐ ܡܢܚ ܠܗ ܓܘ ܢܘܪܐ ܦܪܕܝܣܐ ܗܘܝܢܝ، ܒܘܬ ܕܝܗ ܒܗܡܙܡܚ ܚܘܪܙܐ ܐܚܪܝܐ ܕܝܗ، ܩܕ ܓܘ ܐܟܬܘܒܪ 6 ܒܝܪܚܐ، ܫܢܬܐ ܕܥܒܪ ܬܘܠܚ، ܐܗܐ ܚܘܪܙܐ ܐܚܪܝܐ ܩܕ ܦܝܫܐ ܝܠܗ ܡܠܝܐ ܡܢ ܡܝܩܪܐ ܕܝܒܝܕ. ܗܘ ܒܗܡܙܡܢܝ ܬܚܡܢܝܬ̈ܗ ܬܢܝ، ܐܝ ܙܐ ܡܢܕܝ ܓܘ ܫܘܠܢ̈ܐ ܐܘܡܬܢܝ̈ܐ ܗܡܙܘܡܐ ܝܠܗ، ܒܘܬ ܐܘܡܬܐ ܐܬܘܪܝܬܐ ܗܡܙܘܡܐ ܝܠܗ. ܨܦܝܝ ܝܠܗ ܩܕ ܐܢܫܐ ܐܢ ܬܚܪܘܢ، ܐܢ ܒܬ ܝܗܒܚ ܠܐܟܐ ܐܗܐ steering ܒܐܝܕܢ ܝܠܗ، ܠܐ ܚܫܒܚ ܐܚܢܢ ܟܠ ܓܪ ܒܥܝܚ ܒܬ ܛܪܚ، ܩܡ ܕܐܗܐ ܒܬ ܦܪܬܠܚ، ܩܡ ܕܗܘ ܐܚܪܢܐ ܒܬ ܦܪܬܠܚ، ܒܬ ܕܐܘܐ ܒܬ ܬܢܚ، ܩܡ ܕܗܘ ܐܚܪܢܐ ܒܬ ܨܪܚ، ܗܕܟܐ ܠܐ ܦܠܚܢܝ. ܫܘܠܢ̈ܐ ܐܘܡܬܢܝ̈ܐ، ܫܘܠܢ، ܝܥܢܝ، ܐܘܡܬܐ ܝܠܗ، ܚܕ ܚܘܝܕܐ ܠܙܡ ܝܠܗ، ܚܕ ܚܘܒܐ ܠܙܡ ܝܠܗ، ܩܕ ܚܝܬܚ ܡܘܕܝ، ܦܠܚܚ ܡܘܕܝ ܝܠܗ. ܓܘ ܕܐܢܝ ܐܪܒܥܐ ܫܢ̈ܐ ܐܚܪ̈ܝܐ ܪܒܐ ܚܒܪ̈ܢܐ ܗܘܐ ܠܗܘܢ، ܐܘܪ̈ܚܬܐ ܦܪܝܫ ܠܗܘܢ، ܐܢܫ̈ܐ ܦܪܝܫ ܠܗܘܢ، ܓܒ̈ܐ ܐܬܐ ܠܗܘܢ ܚܫ ܠܗܘܢ. ܐܝܢܐ ܟܠܢܐܝܬ ܚܪܬܐ ܦܝܫܐ ܝܠܗ ܡܘܕܝ؟ ܫܡܐ ܐܬܘܪܝܐ، ܐܘܡܬܐ ܐܬܘܪܝܬܐ. ܐܚܢܢ ܥܠ ܕܐܗܐ ܓܗܐ ܬܚܡܢܚ. ܐܘܪܚܢ ܦܪܫܚ ܠܗ ܒܘܬ ܕܝܘܙܐ ܩܕܡܝܐ ܘܗܡܙܡܚ ܒܘܬ ܕܝܗ. ܐܢܐ ܡܝܩܪܐ ܕܝܘܝܕ ܪܒܐ ܠܐ ܝܘܢ ܒܝܕܥܝܗ، ܝܥܢܝ ܕܘܣܬܘܬܐ ܡܢ ܠܝܬ ܗܘܐ ܠܝ، ܐܝܢܐ ܟܠܢܐܝܬ ܟܡܐ ܩܕ ܐܬܐ ܠܝ ܓܘ ܚܘܪܙܐ ܕܝܝ ܫܘܪܟ ܠܗ. ܬܚܡܢܝܬ̈ܐ ܐܘܡܬܢܝ̈ܐ ܠܝܣ ܦܘܪܡܝܐ ܠܝ ܩܕ ܚܕ ܐܢܫܐ ܥܕܢܗ، ܚܝܘܬܗ، ܟܠܦܬܗ ܡܚ ܚܕ ܥܕܢܐ ܡܬܘܝܐ ܝܠܗ، ܩܕ ܐܡܨܢܝ ܥܠ ܕܗܘ ܢܝܫܐ ܡܛܝܢܝ. ܐܢܐ ܐܪܚܐ ܐܝܬ ܠܝ، ܐܪܚܐ ܣܘܓܠ ܝܠܗ ܥܠ ܬܠܝܦܘܢ ܡܢ ܟܡܙܡܢ، ܕܟܬܘܪ ܣܪܓܘܢ ܥܝܣܐ ܩܕ ܝܠܗ ܪܚܡܝ ܡܝܩܪܐ ܐܠܗܐ ܡܢܝܚ ܕܝܘܝܕ. ܗܘ ܚܕ ܚܝܘܬܐ ܟܪܝܬܐ ܓܘ ܟܬܒܐ ܐܘܡܬܢܝܐ ܝܠܗ، ܘܡܢܗ ܒܬ ܒܩܪܢ، ܩܒܠܢ ܒܫܝܢܐ، ܕܟܬܘܪ ܫܠܡܐ ܠܘܟ، ܒܫܝܢܐ ܐܬܝܬ. ܡܝܩܪܐ ܓܘܪܓ ܥܙܝܙܐ، ܗܘܝܬ ܪܒܐ ܒܣܝܡܐ ܩܐ ܕܐܗܐ ܦܪܣܬ ܕܝܗܒܐ ܠܘܟ ܩܐ ܕܝܢ ܘܩܐ ܕܗܘ ܐܝܩܪܐ ܕܩܕ ܡܬܘܝܐ ܩܐ ܡܢܚܐ ܒܪܘܢܐ ܕܐܘܡܬܐ، ܐܚܘܢܐ ܘܪܚܡܐ ܫܪܝܪܐ ܕܝܝ، ܕܝܘܝܕ ܘܝܠܝܡ ܠܙܪ، ܩܕ ܟܠ ܫܢ̈ܐ ܕܚܝܘܗ ܡܘܬܒܐ ܠܗ ܩܐ ܦܘܠܚܢܐ ܐܘܡܬܢܝܐ، ܩܕ ܚܕ ܝܘܡܐ ܟܐ ܡܨܢ ܬܢܢ ܠܐ ܦܠܫ ܠܗ ܩܐ ܓܢܗ، ܦܠܫܐ ܗܘܝܐ ܝܠܗ ܗܡܫܐ ܩܐ ܐܘܡܬܐ، ܘܓܘ ܒܝܬ ܟܪ̈ܝܗܐ ܕܐܝ ܥܕܢܐ ܕܡܝܟܐ ܗܘܐ، ܥܓܘܒܢ ܩܕ ܩܐ ܓܢܗ ܠܐ ܦܠܫ ܠܗ ܘܣܘܦܝܐ ܠܗ ܓܢܗ ܪܒܐ ܒܗܣܢܝܘܬܐ ܒܬܪ ܚܕ ܡܬܚܐ ܟܪܝܬܐ ܓܘܢܓܪܐ ܓܘ hospital ܓܘ ܒܝܬ ܟܪ̈ܝܗܐ. ܩܕ ܥܕܢܘܟܘܢ ܠܐ ܕܒܩܢ ܚܕ ܩܕܝܡܐܝܬ ܬܢܢ ܕܝܘܝܕ ܡܢܝ ܝܗܘܐ، ܩܕ ܒܝܕܥܝܢ ܚܕ ܣܗܡܐ ܒܢܝ̈ ܐܘܡܬܢ ܒܝܕܥܝܐ ܝܢܐ، ܐܝܢܐ ܗܘ ܣܗܡܐ ܓܘܪܐ ܕܒܢܝ̈ ܐܘܡܬܢ ممكن ܠܐ ܝܕܥܝ ܕܝܘܝܕ ܘܝܠܝܡ ܠܙܪ ܡܢܝ ܝܗܘܐ. ܐܢܐ ܩܬܘܟܘܢ ܗܡܙܡ ܠܝ ܩܕ ܗܘܢܝ ܠܝ ܩܕ ܐܢܐ ܡܝܩܪܐ ܕܝܘܝܕ ܦܪܨܘܦܐܝܬ ܪܒܐ ܠܐ ܝܕܥܢ. ܐܝܢܐ ܬܚܡܢܝܬ̈ܗ ܩܕ ܐܬܐ ܠܗ ܓܘ ܕܐܗܐ ܚܘܪܙܐ ܗܘܡܙܡܐ ܝܠܗ، ܘܚܙܝܐ ܝܘܢ ܕܐܟܝ ܗܡܙܡܬܗ، ܢܓܝܒܘܬܗ، ܠܐ ܕܩܪܬܐ ܕܒܝܢ ܐܢܫ̈ܐ، ܠܐ ܠܘܡܐ ܚܕ ܐܢܫܐ ܐܚܪܢܐ، ܫܘܠܢ ܐܘܡܬܢܝܐ ܥܒܝܕܐ ܝܠܗ، ܐܢ ܓܒ̈ܐ ܩܬܘ ܠܐ ܝܢܐ ܣܘܙܓܪܐ ܩܬܗ ܚܪܒܐ ܠܐ ܝܠܗ ܬܘܢܝܐ، ܚܕ ܐܢܫܐ ܡܢܗ ܠܐ ܝܠܗ ܣܘܙܓܪܐ ܩܬܘ ܠܐ ܝܠܗ ܣܘܪܐ. ܐܢܐ ܡܢܕܝܢ̈ܐ ܡܢܗ ܚܙܝܐ ܝܘܢ ܦܪܨܘܦܐܝܬ، ܣܒܒ ܚܙܝܐ ܝܘܢ ܚܘܪܙܐ ܐܬܝܐ ܠܐܟܐ ܗܘܡܙܡܐ ܝܠܗ ܒܘܬ ܦܪܨܘܦܐ ܩܕ ܩܬܘ ܝܪܢܐ ܗܘܡܙܡܐ ܝܠܗ. ܟܠܢܐܝܬ ܐܝܐ ܝܠܗ ܚܕ ܓܘܢܩܘܝܬܐ، ܦܪܨܘܦܐ ܕܝܢܐ ܐܘܡܬܢܝ̈ܐ، ܓܪܓ ܡܢܗ ܝܠܦܚ ܠܗ، ܘܗܘܝܐ ܛܘܦܣܐ ܩܐ ܦܪܨܘܦܐ ܕܝܢܐ ܒܐܬܝܐ ܡܕܠ ܒܪܐ، ܓܘ ܫܘܠܢ ܐܘܡܬܢܝܐ ܦܠܚܝ ܐܘܪܚܐ ܫܩܠܝ ܠܗ. ܒܣܝܡܐ ܓܘܪܓ. ܕܝܘܝܕ ܒܪܝܐ ܝܠܗ ܡܢ ܝܡܐ ܫܢܬܐ ܕ1959 ܓܘ ܒܓܕܕ، ܓܘ ܝܪܚܐ ܕܢܝܣܢ، ܘܐܬܝܐ ܝܠܗ ܩܐ ܩܪܝܬܐ ܓܘ ܟܘܝܬ، ܚܪܬܐ ܓܘ ܠܒܢܢ، ܓܘ ܦܠܫܐ ܓܘܢܝܐ ܕܠܒܢܢ، ܒܬܪ ܚܕ ܡܬܚܐ ܐܬܝܐ ܝܠܗ ܐܡܪܝܟܐ، ܘܓܘ ܫܢܬܐ ܕ1979 ܗܘܝܐ ܝܠܗ citizen ܕܐܡܪܝܟܐ، ܟܕ ܗܪ ܗܝ ܥܕܢܐ ܗܘܝܐ ܝܠܗ ܚܕ ܝܠܐ ܓܝܠ ܘܥܒܘܕܐ ܘܡܫܬܐܠܢܐ ܓܘ ܦܥܘܬ AUA ܕܐܡܪܝܟܐ ܕܠܘܣ ܐܢܓܠܣ، ܟܕ ܟܐ ܩܪܝ ܗܘܐ ܠܗ ܦܥܘܬ ܪܫܐ، ܠܐ ܒܪܝܫܐ، ܐܓܐ ܦܛܪܘܣ. ܓܘ ܕܗܝ ܥܕܢܐ ܡܘܚܕܪܗ ܠܗ ܚܕ ܥܕܢܐ ܪܕܝܘ ܡܢ ܚܒܪ̈ܘܬܗ ܓܘ ܫܘܬܦܘܬܐ ܕܠܘܣ ܐܢܓܠܣ، ܝܘܡܢ̈ܐ ܕܫܒܬܐ، ܒܫܡܐ ܕܩܠܐ ܕܐܬܘܪ، ܝܘܡܐ ܕܫܒܬܐ ܚܕ ܣܥܬ ܟܐ ܗܘܝ ܗܘܐ ܠܗ ܚܕ ܚܘܪܙܐ ܣܦܪܝܐ ܘܦܘܠܝܛܝܩܝܐ. ܘܦܠܝܚܐ ܝܠܗ ܪܒܐ ܒܩܫܝܘܬܐ ܡܚ ܚܕ ܥܒܘܕܐ ܓܘ ܫܘܬܦܘܬܐ ܕܠܘܣ ܐܢܓܠܣ، ܚܪܬܐ ܗܘܝܐ ܝܠܗ ܬܓܒܪܢܐ ܕܠܘܣ ܐܢܓܠܣ، ܕܫܘܬܦܘܬܐ، ܡܚ president ܕܫܘܬܦܘܬܐ. ܓܘ ܕܗܝ ܡܬܚܐ ܕܗܘܝܐ ܝܠܗ president، ܒܢܝܢܐ ܕܫܘܬܦܘܬܐ ܚܕ ܓܘܪܐ ܫܘܚܠܦܐ ܡܘܝܐ ܝܠܗ ܥܠܘܗ، ܒܙܪܙܬܐ ܕܓܘ ܫܘܬܦܘܬܐ ܘܒܕܪܐ ܕܫܘܬܦܘܬܐ، ܚܕ building ܕܬܪܝ ܛܒܩ̈ܐ ܙܘܪܙܘܢܐ، ܒܚܕ ܦܨܠ ܩܕ ܐܕܝܘܡ ܒܚܙܝܐ ܝܬܘܢ، ܐܕܝܘܡ ܟܐ ܝܬܢܘܝ ܡܢ 90 ܗܠ ܐܕܝܘܡ. ܗܪ ܗܝ ܫܘܬܦܘܬܐ ܦܝܫܬܐ ܝܠܗ ܘܗܝܟ ܚܕ ܫܘܚܠܦܐ ܐܚܪܢܐ ܠܐ ܝܠܗ ܙܝܕܐ ܥܠܗ. ܓܘ 85، 86 ܟܕ ܕܘܪܪܐ ܙܝܢܐ ܫܘܪܝܐ ܝܠܗ ܓܘ ܓܪܒܝܐ ܕܐܬܪܐ، ܐܪܥܬܐ ܕܙܘܒܛܢܐ ܕܐܬܘܪ، ܡܢ ܐܢܫ̈ܐ ܩܕܡܝ̈ܐ ܗܘܝܐ ܝܠܗ ܩܕ ܫܘܪܝܐ ܝܠܗ ܗܝܘܪܐ ܩܐ ܙܒܥܐ ܕܝܡܘܩܪܛܝܐ ܐܬܘܪܝܐ ܗܝ ܥܕܢܐ. ܓܘ ܕܗܝ ܥܕܢܐ ܕܩܕ ܚܘܟܡܐ ܕܥܝܪܩ ܗܠܐ ܓܘ ܚܝܠܐ ܝܗܘܐ ܘܪܒܐ ܟܬܘܢܝܬܐ ܐܝܬ ܗܘܐ ܡܢ ܐܡܪܝܟܐ ܒܥܝܬ ܡܡܛܬ ܙܘܙ̈ܐ ܩܐ ܩܪܒܬܢܐ ܓܘ ܕܘܪ̈ܢܐ ܕܓܪܒܝܐ. ܐܟܠܐ ܥܕܢܐ ܙܘ، ܥܕܢܐ ܕܨܕܡ، ܥܕܢܐ ܕܨܕܡ ܚܘܣܝܢ. ܓܘ 85، 86. ܟܕ ܗܝ ܥܕܢܐ ܕܬܠܬܐ ܣܗܕ̈ܐ ܩܕܡܝ̈ܐ، ܝܘܒܪܬ، ܝܘܣܦ، ܝܘܚܢܐ، ܣܗܕ̈ܐ ܗܘܐ ܠܗܘܢ، ܗܘܝܐ ܝܠܗ ܚܕ ܥܒܘܕܐ ܩܕ ܥܒܝܕܐ ܝܢܐ ܓܘ ܠܘܣ ܐܢܓܠܣ ܗܘܝܐ ܚܕ ܪܙܐ ܩܬܗ، ܘܦܠܝܚܐ ܝܠܗ ܪܒܐ ܒܩܫܝܘܬܐ ܡܢ ܚܒܪ̈ܘܬܗ ܩܐ ܡܕܥܬܐ ܕܐܘܪܚܐ ܕܣܗܕ̈ܐ ܓܘ 91 ܒܗܝܪܬܐ، ܒܬܚܡܢܬܐ ܘܗܝܪܬܐ ܕܕܟܬܘܪ ܠܝܢܟܘܠܢ ܡܠܟ، ܥܡܢܘܐܝܠ، ܫܡܥܘܢ، ܫܘܫܢ، ܣܪܓܝܣ ܘܕܝܘܝܕ ܡܘܝܕܠܐ، ܫܘܬܐܣܘ ܝܢܐ Assyrian Aid Society، ܕܐܟܝ ܒܝܕܥܝܐ ܝܬܘܢ ܗܘܝܬ ܠܗ ܚܕ ܫܘܬܐܣܐ ܡܢ 91 ܗܠ ܐܕܝܘܡ ܡܪܐ ܕܐܝܩܪܐ ܓܘ ܐܘܡܬܢ، ܡܘܝܬ ܠܗ ܛܥܘܢܝܬ̈ܐ ܪܒܐ ܘܦܠܝܚܬ ܠܗ ܒܚܕ ܫܡܐ ܪܒܐ ܘܐܝܩܪܐ ܓܘ ܐܬܪܐ ܘܒܕܪ ܡܢ ܐܬܪܐ. ܓܘ 98 ܫܘܠܐ ܕܝܘܝܕ، ܩܐ ܚܕ ܡܬܚܐ ܫܘܪܫܝܐ ܝܠܗ ܡܢ ܦܘܠܚܢܐ ܐܘܡܬܢܝܐ ܘܒܠܟܐ ܕܒܝܢܐ ܚܕ ܠܐ ܣܙܓܪܝܬܐ، ܕܝܘܝܕ ܢܝܚܐ ܢܝܚܐ ܡܘܒܨܪ ܠܗ ܥܒܕܝܬܗ ܗܠ ܫܢܬܐ ܕ2006، 2005، 2006. ܟܕ ܐܢܐ ܗܝ ܥܕܢܐ ܒܬܦܩܢ ܩܐ ܓܗܐ ܩܕܡܝܬܐ ܒܡܝܩܪܐ ܕܝܘܝܕ ܘܝܠܝܡ ܠܙܪ ܓܘ ܠܘܣ ܐܢܓܠܣ ܒܬܦܩܢ ܒܝܗ. ܗܝ ܥܕܢܬܐ ܝܘܢ ܗܘܐ ܐܢܐ ܥܒܘܕܐ ܕܣܝܥܬܐ ܕܥܘܕܪܢܐ ܓܘ ܠܘܣ ܐܢܓܠܣ ܘܟܕ ܪܓܫ ܠܝ ܒܡܨܝܬܗ ܘܒܫܪܝܬܗ، ܛܠܒ ܠܝ ܩܕ ܐܬܐ ܗܝܪܢ ܘܐܬܐ ܠܗ ܡܓܕ ܩܐ ܗܝܪܬܢ ܚܕܐ ܓܗܐ ܐܚܪܬܐ. ܗܘܝܐ ܝܠܗ ܥܒܘܕܐ ܡܢܢ ܗܪ ܗܝ ܥܕܢܐ ܓܘ ܦܘܠܚܢ̈ܐ ܦܪ̈ܝܫܐ ܘܗܘܝܪ ܠܗ ܓܘ ܣܝܥܬܐ ܕܥܘܕܪܢܐ، ܗܘܝܪ ܠܗ ܓܘ ܦܘܬ ܙܘܥܐ ܕܠܘܣ ܐܢܓܠܣ ܩܐ ܬܓܒܪܬܗ، ܩܐ ܚܝܠܢܬܗ، ܩܐ ܒܪܝܬܐ ܕܚܕ ܟܢܚ كادر ܓܘ ܡܕܝܢܬܐ ܩܕ ܗܘܝ ܥܒܘܕܐ، ܗܘܝ ܡܫܬܐܠܢܐ، ܗܘܝ ܕܘܟܢܐ. ܓܘ ܫܢܬܐ 2008، 2009، ܟܕ ܢܝܚܐ ܢܝܚܐ ܗܘ ܦܘܠܚܢܐ ܦܘܠܝܛܝܩܝܐ ܩܕ ܓܘ ܘܫܝܢܓܛܘܢ ܫܘܦܐ ܒܫܩܠܐ ܗܘܐ ܘܓܘ ܥܝܪܩ ܗܪ ܗܝ ܥܕܢܐ ܠܐ ܝܗܘܐ ܒܪܚܫܐ ܥܠ ܩܕܡܝܗܝ. ܘܒܚܙܝܐ ܝܘܚ ܗܘܐ ܐܝܬܢ ܚܕ ܒܨܝܪܘܬܐ ܓܘ ܘܫܝܢܓܛܘܢ ܡܢܗ ܡܢ ܚܒܪ̈ܘܬܗ، ܫܘܬܐܣܐ ܝܠܗ ܚܕ ܕܐܢܐ organization ܒܫܡܐ ܕ American Mesopotamian Organization. American، ܩܕ ܦܝܫܐ ܝܠܗ ܩܪܝܬܐ AMO، ܐܢܐ ܡܦܠܚܢ ܐܬܘܬܐ ܕ AMO ܩܐ ܟܪܝܘܬܐ. AMO register ܗܘܝܬ ܠܗ ܓܘ ܐܡܪܝܟܐ ܡܐ ܚܕ ܫܘܬܐܣܐ ܦܘܠܝܛܝܩܝܐ ܕܐܘܡܬܐ ܐܬܘܪܝܬܐ، ܘܦܠܝܚܬܐ ܝܠܗ ܡܐ ܚܕ advocacy، ܡܐ ܚܕ group ܩܕ ܩܐ ܡܪܫܬܐ ܕ ܬܢܚ ܘܫܝܢܓܛܘܢ ܘܫܚܠܦܬܐ ܕ policy ܕܘܫܝܢܓܛܘܢ ܥܠ ܚܙܝܬܐ ܘܟܠܝܬܐ ܕܐܘܡܬܢ، ܘܡܕܥܬܐ ܕܙܠܘܡܝܐ ܘܚܝܠܐ ܕܩܕ ܒܐܬܝܐ ܝܠܗ ܥܠ ܐܘܡܬܢ ܓܘ ܟܠ ܡܕܢܚܐ، ܒܘܫ ܙܘܕܐ ܥܠ ܥܝܪܩ ܘܚܪܬܐ ܓܘ ܡܬܚܐ ܕܙܒܢܐ، ܪܥܫܬܐ ܐܬܝܬܐ ܝܠܗ ܥܠ ܦܘܠܚܢܐ ܓܘ ܣܘܪܝܐ. ܪܒܐ ܥܕܢܐ ܠܐ ܝܗܘܐ AMO ܫܘܬܐܣܬܐ ܓܘ ܫܢܬܐ ܕ2010، ܐܢ ܗܘܝܬܘܢ ܒܬܟܪܐ، ܐܢܝ ܬܪܘܪܝܣܬ̈ܐ ܐܫܬܐ ܓܢܝܗܝ ܥܒܝܪܗܘܢ ܓܘ ܥܘܡܪܐ ܕܒܓܕܕ ܘܩܛܠ ܠܗܘܢ 58 ܓܢܝܗܝ ܘܙܘܕܐ ܡܢ 78 ܓܢܝܗܝ ܕܪܒܢܐ. AMO ܗܝ ܥܕܢܬܐ ܓܘ ܪܫ ܒܪܫܢܘܬܐ ܕDavid William Lazer ܩܕ ܗܘܝܐ ܝܠܗ، ܬܢܚ، ܪܫܢܘܬܐ ܕܝܡܗ. ܚܫܬܐ ܝܠܗ ܥܠ White House، ܡܘܬܝܬܐ ܝܠܗ، ܬܢܚ، demonstration ܩܡ White House، ܘܐܗܐ ܦܨܘܠܬܐ ܕܡܬܡܐ ܫܩܝܠ ܠܗ، ܩܐ ܓܗܐ ܩܕܡܝܬܐ ܡܘܝܐ ܠܗ ܚܕ، ܦܬܝܚ ܠܗ ܚܕ ܬܪܥܐ، ܚܕ ܬܪܥܐ ܕܚܒܪܘܝܬܐ ܒܝܠ، ܬܢܚ، AMO ܝܐ ܐܘܡܬܢ ܘܥܘܡܪ̈ܢܐ ܕܟܪ̈ܣܛܝܢܐ ܕܐܘܢܓܠܝܣܛ̈ܐ. ܒܕܐܗܐ ܐܘܪܚܐ ܒܘܫ ܙܘܕܐ ܐܚܢܢ ܦܘܠܚܢܐ ܗܘܝܐ ܝܠܗ ܓܘ ܬܦܩܬܐ ܡܢ ܟܘܢܓܪܣܡܢ̈ܐ، ܡܢ ܣܢܬܘܪ̈ܐ، ܟܠ ܐܢܝ ܕܝܘܝܕ ܟܐ ܡܪܚܛ ܗܘܐ ܠܗܘܢ، ܣܒܒ ܕܘܙ ܠܗ AMO ܐܝܬ ܠܗ ܚܕ board member، ܐܝܢܐ ܝܘܩܪܐ ܐܨܠܝܐ ܢܦܝܠܐ ܗܘܐ ܒܪܫ ܕܝܘܝܕ، ܣܒܒ ܕܝܘܝܕ ܝܗܘܐ ܗܘ ܕܘܟܢܐ ܗܘ ܩܕ ܡܢ ܟܠ ܩܕܡܬܐ ܒܬ ܪܚܛ ܗܘܐ، ܝܗܘܐ ܐܝܬ ܗܘܐ ܠܗ ܨܦܝܝ ܢܣܝܢܐ ܒܗܡܙܡܬܐ، ܐܝܬ ܗܘܐ ܠܗ ܨܦܝܝ background، ܢܣܝܢܐ ܦܘܠܝܛܝܩܝܐ، ܘܗܪ ܥܕܢܬܐ ܗܡܙܡܬܗ ܒܠܫܢܐ ܕܐܢܓܠܝܣ، ܗܡܙܡܬܗ ܒܠܫܢܐ ܕܥܪܒܝ ܪܒܐ ܨܦܝܝ، ܘܐܝܬ ܗܘܐ ܠܗ ܝܗܒܠܬܐ ܫܩܠܬܐ ܡܢ ܕܐܢܝ ܫܘܬܐܣ̈ܐ ܘܡܘܝܐ ܠܗ ܚܕ ܩܘܪܒܝܬܐ ܘܚܕ ܡܪܫܬܐ ܢܝܚܐ ܢܝܚܐ ܓܘ ܐܘܢܓܠܝܣܛ̈ܐ، ܥܘܡܪ̈ܢܐ ܕܐܘܢܓܠܝܣܛ̈ܐ ܩܕ ܗܕܝܐ ܚܪܬܐ ܒܣܘ ܒܬ ܥܒܕܢ. ܓܘ ܕܐܗܐ ܦܘܠܚܢܐ ܒܘܫ ܙܘܕܐ ܗܘܝܐ ܝܠܗ ܓܘ ܕܐܢܝ ܫܢ̈ܐ ܕܗܠ ܫܢܬ 2014 ܒܕܐܗܐ ܓܘܪܐ ܒܪܫܐ ܠܩܕܡܝܐ، ܐܝܢܐ ܓܘ ܫܢܬ 2014 ܟܕ ISIS ܥܒܝܪܗ ܓܘ ܕܫܬܐ ܕܢܝܢܘܐ ܘܡܚܝܐ ܠܗ ܚܕܐ ܟܐ ܐܚܪܬܐ ܐܘܡܬܐ ܐܬܘܪܝܬܐ ܘܦܘܠܛܐ ܠܗ ܒܠܟܐ ܒܬܪ 2500 ܫܢ̈ܐ، ܩܐ ܓܗܐ ܩܕܡܝܬܐ ܡܢ ܕܫܬܐ ܕܢܝܢܘܐ ܐܘܡܬܢ ܣܦܝܩ ܠܗ، ܚܕ ܒܗܝܒܝܘܬܐ، ܚܕ ܫܡܛܬܐ ܪܘܚܢܝܬܐ ܥܒܝܪܗ ܓܘ ܐܘܡܬܐ ܒܪܫܢܘܬܐ ܕܕܝܘܝܕ، ܩܐ ܓܗܐ ܩܕܡܝܬܐ، ܫܘܬܐܣܐ ܩܕܡܝܐ، ܬܪܝ ܫܒ̈ܐ ܒܥܒܪܬܐ ܕISIS، ܦܝܫ ܠܗ ܛܠܝܒܬܐ international protection ܩܐ ܐܘܡܬܢ، ܗܘܐ ܠܢ ܡܕܘܥܐ ܓܘ ܟܬܝܒ̈ܬܐ ܘܬܦܩܝܬ̈ܐ ܒܟܘܢܓܪܣܡܢ̈ܐ ܒUnited Nations، ܘܒܬܪ ܪܒܐ ܬܪ̈ܥܢܐ ܬܟܬܟܬܐ ܘܚܕ ܓܘܪܬܐ ܗܝܒܝ ܠܐ ܫܩܠܬܐ، ܐܬܐ ܠܗ ܬܚܡܢܬܐ ܕܫܬܐܣܬܐ ܕܚܕ ܚܝܠܐ ܓܝܣܝܐ، ܕܐܗܐ ܚܝܠܐ ܓܝܣܝܐ ܓܘ ܫܢܬܐ ܕ2005-6 ܗܝܒܝܢ ܦܝܫܬܐ ܗܘܐ ܩܛܝܥܬܐ ܩܘܪܕܝܐ، ܥܕܢܬܐ ܠܐ ܫܪܟ ܠܗܘܢ ܗܘ ܚܝܠܐ ܦܐܫ ܫܘܬܐܣܐ. ܚܕܐ ܟܐ ܐܚܪܬܐ ܐܗܐ ܬܚܡܢܬܐ ܐܬܐ ܠܗ، ܘܒܬܪ ܪܒܐ ܝܗܒܠܬܐ ܫܩܠܬܐ، ܕܘܪܫܐ، ܗܡܙܡܝܬ̈ܐ، ܒܗܝܪܬܐ ܕܙܘܥܐ، ܬܚܡܢܬܐ ܕܫܬܐܣܬܐ ܕNPU ܐܬܐ ܠܗ ܥܠ ܩܕܡܝܐ. ܐܚܢܢ ܡܐܟ AMO ܒܪܫܢܘܬܐ ܕܕܝܘܝܕ ܫܩܝܠܚ ܦܨܠܝܬ̈ܐ ܩܕܡܝ̈ܐ ܩܐ ܫܬܐܣܬܐ ܕNPU ܡܢ ܙܘܙ̈ܐ ܩܕܡܝ̈ܐ ܕܓܡܥܝܬܐ، ܡܢ ܡܝܬܝܬܐ ܕܐܗܐ ܚܒܪܐ ܓܘ ܐܘܡܬܢ ܘܓܪܘܣܬܗ ܘܡܝܬܝܬܐ ܕܪܓܫܬܐ ܘܣܢܕܬܐ ܡܢ ܐܡܪܝܟܝ̈ܐ. ܗܪ ܓܘ ܫܘܪܝܐ ܕܫܒܬܐ ܩܕܡܝܬܐ ܕܩܕ NPU ܦܝܫ ܠܗ ܫܘܬܐܣܬܐ، Congressman Wolf ܫܘܕܪܘܟ ܬܦܝܩ ܠܗ ܒNPU ܬܡܐ ܘܝܗܒ ܠܗ ܗܝܒܝ ܘܓܘܪܐܬ ܩܐ ܕܐܢܝ ܓܘܢܩ̈ܐ ܩܪܒܬܢ̈ܐ ܬܡܐ. ܗܘܝܚ ܦܘܠܚܢܐ، ܐܝܕܢ ܐܡܪܢ ܗܘܝܚ ܦܘܠܚܢܐ ܣܒܒ ܫܘܬܐܣܐ ܗܘܝܐ ܝܠܗ ܦܘܠܚܢܐ، ܐܝܢܐ ܝܘܩܪܗ ܗܘܝܐ ܝܠܗ ܥܠ ܣܗܡܐ ܙܘܕܐ ܥܠ ܕܝܘܝܕ. ܕܝܘܝܕ ܗܘܝܐ ܝܠܗ ܒܐܡܐ ܬܦܩܝܬ̈ܐ، ܦܝܫ ܠܗ ܫܘܕܪܐ ܒܥܣܪܘܢ ܓܗ̈ܐ ܥܠ ܘܫܝܢܓܛܢ، ܟܠ ܓܗܐ ܐܪܒܥܐ ܝܘܡܢ̈ܐ، ܚܡܫܐ ܝܘܡܢ̈ܐ، ܡܫܘܠܗ ܦܝܫ ܠܗ. ܡܝܩܪܐ ܓܘܪܓ، ܐܢܬ ܒܝܕܥܝܐ ܝܘܬ ܓܘ ܐܡܪܝܟܐ ܐܢ ܚܕ ܫܒܬܐ ܠܐ ܦܠܚܬ ܡܘܓܪܐ ܒܬ ܗܘܝܐ ܐܗܘܠܬܘܟ. Check ܒcheck ܠܐ ܚܢܐ، check paycheck. ܐܝܢܐ ܕܝܘܝܕ، ܟܠ ܫܒܬܐ ܕܝܘܝܕ ܠܐ ܦܘܪܥܢܐ، ܠܐ ܗܝܟ ܚܕ ܣܦܪܬܐ، ܐܝܡܢ ܦܝܫܬܐ ܝܠܗ ܛܠܝܒܬܐ ܡܢܗ ܪܚܝܛܐ ܝܠܗ. ܠܚܝܛܐ ܝܠܗ ܒܪܝܫܗ، ܡܘܡܛܝܐ ܝܠܗ ܓܢܗ ܥܠ ܕܗܝ ܓܡܥܝܬܐ، ܓܡܥܝܬܐ ܕܠܘܣ ܐܢܓܠܣ، ܐܟܝܕ ܣܢܬܘܪ ܕܟܠܝܦܘܪܢܝܐ، ܟܘܢܓܪܣܡܢ ܕܠܘܣ ܐܢܓܠܣ، ܐܪܝܙܘܢܐ، ܘܫܝܢܓܛܘܢ، ܓܘܪ̈ܐ ܓܘܪ̈ܐ ܟܘܢܓܪܣܡܢ̈ܐ ܡܢ ܣܢܬܘܪ̈ܐ. ܘܩܐ ܡܕܥܬܐ ܕܫܩܠܬܐ ܕNPU، ܡܬܝܬܐ ܕܟܐ ܕܗܝ position ܕܩܕ ܐܕܝܘܡ ܐܝܬ ܠܗ، ܩܕ ܗܩܐ ܒܫܩܠܐ ܝܠܗ NPU، ܚܕ ܝܘܩܪܐ ܪܒܐ ܪܒܐ ܓܘܪܐ ܐܝܬܢ ܡܢ ܓܒܐ ܕAMO ܗܘܝܬܐ ܝܠܗ ܐܗܐ ܒܪܫܢܘܬܐ ܕDavid، ܘpressure ܩܕ ܐܬܝܬܐ ܝܠܗ ܠܐܡܪܝܟܐ ܘܗܪ ܗܝ ܥܕܢܬܐ ܠܥܝܪܩ، ܩܕ NPU ܥܒܪܬܐ ܝܠܗ ܡܐ ܚܕ ܕܐܢܐ ܫܘܬܐܣܐ ܦܝܫܐ ܝܕܝܥܐ ܓܘ ܐܬܪܐ ܕܥܝܪܩ، ܘܗܩܐ ܕܦܝܫܐ ܝܠܗ ܦܘܪܝܐ ܩܬܗ، David ܘAMO ܗܘܝܐ ܝܠܗ ܚܕ ܟܪ ܓܘܪܐ. ܘܓܘ ܕܐܗܐ ܦܘܠܚܢܐ، ܟܕ ܐܚܪܢܐ ܐܝܬ ܗܘܐ ܗܝܪ̈ܝܬܐ ܕܒܚܝܬܐ ܒܐܬܝܐ، ܣܢܝܩܘܬܐ ܗܘܐ ܠܗ ܩܐ ܫܬܐܣܬܐ ܕܚܕ ܕܐܢܐ ܫܘܬܐܣܐ non-profit، ܩܕ ܗܘܐ ܠܗ tax exempt، ܩܕ ܐܝܢ ܝܠܗ ܚܘܬ ܬܓܒܪܬܐ ܕAMO، ܐܝܢܐ ܦܝܫܐ ܝܠܗ ܩܪܝܬܐ Restore Nineveh Foundation، ܩܕ ܝܠܗ ܚܕ ܫܘܬܐܣܐ tax exempt، ܐܗܐ ܫܘܬܐܣܐ ܫܩܝܠܐ ܝܠܗ ܚܕ ܓܪܐ ܝܩܘܪܐ ܘܓܘܪܐ، ܩܐ ܓܡܥܬܐ ܕܙܘܙ̈ܐ ܘܫܕܪܝܬܐ ܩܕ ܦܝܫܐ ܝܢܐ ܫܘܕܪܐ ܩܐ NPU، ܚܪܬܐ ܓܘ ܦܣܘܥܝܬܐ ܕܒܬܪ ܕܐܝܢ ܦܝܫܐ ܝܢܐ ܢܬܝܬ̈ܐ ܘܗܝܪ̈ܝܬܐ ܩܐ ܒܢܝ̈ ܐܘܡܬܢ ܩܕ ܦܝܫܐ ܡܘܝܫܝܐ ܟܘܝܬܢܘܝܐ ܓܘ ܣܘܪܝܐ ܘܓܘ ܚܒܘܪ ܘܓܘ ܩܡܫܠܝ. AMO ܘRestore Nineveh ܒܪܫܢܘܬܐ ܕܡܝܩܪܐ David Lazar، William Lazar، ܗܘܝܐ ܝܠܗ ܚܕ ܓܘܪܐ ܟܪ ܩܐ ܫܬܐܣܬܐ ܕܓܙܪܬܐ Protection Forces ܓܘ ܩܡܫܠܝ ܕܒܢܝ̈ ܐܘܡܬܢ، ܗܪ ܗܝ ܥܕܢܬܐ ܩܐ ܗܝܪܬܐ ܘܣܢܕܬܐ ܕܚܝܠܘ̈ܬܐ ܕܚܒܘܪ ܘܚܝܠܘ̈ܬܐ ܕܬܠ ܬܡܪ ܓܘ ܚܒܘܪ، ܗܘܝܐ ܝܠܗ ܚܕ ܟܪ ܪܒܐ ܓܘܪܐ ܓܘ ܩܨܬܐ ܕܡܕܥܬܐ ܕܒܢܝ̈ ܐܘܡܬܢ ܓܘ ܣܘܪܝܐ ܟܕ ܒܫܢ̈ܐ ܦܝܫܐ ܗܘܐ ܟܘܝܬܢܘܝܐ ܡܘܝܫܝܐ، ܘܛܠܦܝܬܐ ܕܠܐܟܐ ܦܝܫܬܐ ܝܠܗ ܗܘܝܬܐ، ܘܗܝܪ̈ܝܬܐ ܕܩܕ ܚܘܟܡܐ ܕܐܡܪܝܟܐ. ܕܟܬܘܪ ܣܪܓܘܢ، ܒܣܡܐ ܠܘܟܘܢ، ܐܚܢܢ ܐܪܒܥܬܐ ܐܚܪܢܐ ܥܕܢܐ ܩܕ ܡܨܚ ܦܝܠܡܐ ܡܚܙܝܚ ܠܗ، ܚܘܪܙܐ ܐܚܪܝܐ ܡܚܙܝܚ ܠܗ. ܐܝܬ ܠܢ ܐܪܒܥܬܐ ܐܚܪܢܐ ܒܘܬ ܕܝܘ ܗܡܙܡܝܬܘܢ ܩܕ ܐܚܢܢ ܥܙܝܙܐ، ܦܪܩܢܐ، David ܗܘܝܐ ܝܠܗ ܚܕ ܟܪ ܓܘܪܐ ܩܐ ܫܚܠܦܬܐ ܕܚܙܝܬܐ ܕܚܘܟܡܐ ܕܐܡܪܝܟܐ ܥܠ ܒܢܝ̈ ܐܘܡܬܢ. AMO ܗܘܝܐ ܝܠܗ ܟܪ ܓܘܪܐ ܩܐ ܕܗܝ ܒܘܝܢܐ ܕvice president ܕܐܡܪܝܟܐ Pence ܦܘܠܛܠܗ ܒܘܬ ܡܕܥܬܐ ܕܙܠܘܡܝܐ ܕܦܝܫܐ ܝܠܗ ܗܘܝܐ ܥܠ minority. ܐܢܐ ܙܘܙ̈ܐ ܩܕ 300 ܡܠܝܘܢ̈ܐ ܦܝܫܐ ܝܢܐ ܕܒܝܚܐ ܩܐ ܕܫܬܐ ܕܢܝܢܘܐ، Restore Nineveh، ܘAMO ܗܘܝܐ ܝܠܗ ܚܕ ܓܘܪܐ ܟܪ ܥܠ ܕܐܗܐ ܩܨܬ. ܘܗܪ ܗܝ ܥܕܢܐ ܩܐ ܫܚܠܦܬܐ ܕܬܚܡܢܬܐ ܕܥܘܡܪ̈ܢܐ ܕܐܘܢܓܠܝܣܛ̈ܐ، ܗܪ ܗܝ ܥܕܢܬܐ ܫܚܠܦܬܐ ܕܬܚܡܢܬܐ ܕܥܘܡܪ̈ܢܐ ܕܩܬܘܠܝܩܝ̈ܐ، ܗܘܝܐ ܝܠܗ ܚܕ ܪܒܐ ܟܪ ܓܘܪܐ ܩܕ ܝܕܥܝ ܐܚܘܠܬܐ ܕܐܘܡܬܐ ܕܐܟܝ ܝܠܗ ܘܠܐ ܝܢܐ ܓܘ ܚܕ ܐܚܘܠ ܩܕ ܟܘܪ̈ܕܝܐ ܝܐ ܐܚܪ̈ܢܐ ܒܥܝ ܚܡܝ ܠܗܘܢ ܐܘܡܬܐ ܣܢܝܩܬܐ ܝܠܗ، ܐܘܡܬܐ ܐܬܘܪܝܬܐ ܣܢܝܩܬܐ ܝܠܗ ܟܠܝܐ ܠܐܩܠܐ ܕܓܢܗ. ܘܐܕܝܘܡ ܚܕ ܕܐܢܐ article ܓܘ ܚܕ ܕܐܢܐ ܥܘܡܪܐ ܕܐܘܢܓܠܝܣܛ̈ܐ ܟܬܝܒܐ ܝܢܐ، ܩܕ ܒܐܡܪܐ ܝܢܐ، the loss of David does not mean the end of the prophecy found in ܐܫܥܝܐ 19، 23, 25. Jesus Christ will complete it. Assyria will be restored as a nation to join with Egypt and Israel to worship God and provide a blessing to entire the world. The loss does not mean, however, that now is the time for band together as instrument in God's hand to bring this prophecy to pass. David ܟܪ ܡܘܬܒܠܗ ܥܠ ܐܘܢܓܠܝܣܛ̈ܐ ܕܐܡܪܝܟܐ، ܥܠ ܩܕ ܚܕ article ܝܪܝܟܬܐ ܐܕܝܘܡ ܦܝܫܬܐ ܝܠܗ ܟܬܝܒܬܐ، ܐܚܟܝ ܐܢܐ ܚܕ ܓܪܓܐ ܩܪܝܐ ܠܝ. ܐܚܢܢ ܝܗܒܠ ܠܢ ܚܕ ܕܐܢܐ ܓܢܒܪܐ، ܚܕ ܕܐܢܐ ܦܪܝܕܘܢ ܐܬܘܪܝܐ، ܚܕ ܥܕܢܐ ܐܓܐ ܦܛܪܘܣ ܐܚܪܢܐ ܡܢ ܐܝܕܐ، ܘܐܗܐ ܐܘܡܬܐ ܝܗܒܠܗ ܚܕ ܣܕܘܢܐ ܓܘܪܐ ܡܢ ܐܝܕܐ. ܐܢܐ ܫܪܬܐ ܒܚܘܪܙܐ ܗܡܙܡܬܐ ܩܕ ܟܪܝܬܐ ܗܘܡܙܡ ܠܝ، ܬܘܢܝ ܠܝ ܩܕ ܗܕܟܐ ܦܪ̈ܨܘܦܐ ܒܝܣ ܘܝܢܐ ܩܕ ܐܢܫ̈ܐ ܬܚܡܢܝܬ̈ܐ ܐܘܡܬܢܝ̈ܐ ܫܚܠܦ ܠܗܘܢ. ܐܢܬ ܒܘܫ ܙܘܕܐ ܩܘܪܒܐ ܚܝܕܢܝ ܐܙ ܩܘܪܒܐ ܒܘܬ ܓܒ̈ܐ ܐܚܪ̈ܢܐ، ܒܘܬ ܫܘܬܐܣ̈ܐ ܐܚܪ̈ܢܐ ܦܠܚܝܢܝ، ܩܕ ܐܝܕܐ ܡܢ ܚܕ ܓܘܫܡܐ ܦܠܚܢܝ. ܣܒܒ ܐܚܢܢ ܗܘܝܐ ܚܕ ܛܘܦܣܐ ܩܐ ܐܘܡܬܢܝ̈ܐ ܐܚܪ̈ܢܐ ܩܕ ܓܘ ܫܘܠܐ ܝܢܐ، ܚܝ̈ܐ ܠܝܬ ܒܝܕܥܝܐ ܟܘܕ ܡܘܡܝܐ ܝܠܗ. ܐܝܢܐ ܦܘܠܚܢܘܟ ܗܝܟ ܚܕ ܥܕܢܐ ܠܐ ܬܠܩܢܝ. ܒ100 ܫܢ̈ܐ ܓܘ ܟܬܒܐ ܟܬܒܝ ܠܗ، ܓܘ ܡܬܠܐ ܒܬܢܝ ܠܗ. ܚܕ ܚܒܪܐ ܡܢ ܦܘܡܐ ܦܠܛܐ ܝܠܗ، ܕܘܙ ܠܗ ܓܘ ܗܘܐ ܒܪܚܫܐ ܝܠܗ. ܐܝܢܐ ܗܘ ܗܘܐ ܒܥܝܐ ܛܘܦܢܐ ܒܪܝܐ ܝܠܗ. ܩܐ ܒܘܬ ܕܐܗܐ ܐܚܢܢ ܚܒܪܐ ܩܕ ܡܢ ܓܘ ܦܘܡܐ ܦܠܛܐ ܝܠܗ، ܚܕ ܙܡܘܝ ܠܗ ܦܠܛܐ، ܩܕ ܐܢܫ̈ܐ ܐܚܪ̈ܢܐ ܠܐ ܕܩܪܢܝ، ܩܐ ܐܢܫ̈ܐ ܐܚܪ̈ܢܐ ܚܒܪܐ ܠܐ ܬܚܢ، ܐܗܐ ܝܠܗ ܚܕ ܐܘܡܬܢܝܐ ܨܦܝܝ. ܐܢܐ ܐܠܗܐ ܡܢܚ ܠܗ، ܐܝܬ ܠܝ ܗܘܝ ܩܕ ܐܘܡܬܢܝ̈ܐ ܐܚܪ̈ܢܐ ܩܕ ܓܘ ܕܐܗܐ ܫܘܠܐ ܦܘܠܚܢܐ، ܚܕ ܛܘܦܣܐ ܫܩܠܝ ܡܢ ܦܘܠܚܢܐ ܕܡܝܩܪܐ ܡܢܚܐ ܕܝܘܝܕ، ܩܕ ܗܘ ܟܠ ܡܢܕܝ ܡܘܬܒܐ ܡܪܙܐ، ܟܠܦܬ ܘܐܢܫ̈ܐ ܘܓܓܐ ܙܠܘ ܠܚܕ ܣܦܐ، ܟܐ ܙܠܘ ܡܢ ܟܠ ܠܒܐ ܕܐܟܝ ܬܦܘܩܕ ܠܘܟܘܢ. ܒܣܝܡܐ ܪܒܐ ܩܐ ܕܢܘܟܘܢ. ܐܝܬ ܠܘܟܘܢ ܚܕ ܚܒܪܐ ܐܚܪܝܐ؟ ܬܫܡܫܬܐ ܕܐܠܗܐ ܡܘܝܚܐ ܕܝܘܝܕ ܘܝܠܝܡ ܠܙܪ ܫܘܦܐ ܒܫܩܠܐ ܓܘ ܥܘܡܪܐ ܕܡܪܝ ܫܠܝܛܐ، ܝܘܡܐ ܕܚܡܫܒܫܒܐ ܣܥܬ 11. ܐܗܐ ܚܡܫܒܫܒܐ. ܐܠܗܐ ܡܢܚ ܠܗ. ܒܣܝܡܐ. ܐܠܗܐ ܓܘ ܢܘܪܐ ܦܪܕܝܣܐ. ܗܘܝܬ ܒܣܝܡܐ ܩܕ ܐܬܐ ܠܘܟܘܢ ܐܗܐ ܥܕܢܐ ܟܪܝܬܐ، ܩܬܘܟܘܢ ܡܘܚܒܪܝ ܐܬܐ ܠܘܟܘܢ ܒܚܘܒܐ، ܕܘܣܬܘܟܘܢ ܫܪܝܪܐ، ܚܕ ܟܪܝܬܐ ܗܩܝܬ ܬܘܢܝܐ ܠܘܟܘܢ، ܩܕ ܫܘܠܢ̈ܐ ܒܥܝܐ ܡܬܚ ܠܗܘܢ، ܒܬ ܠܐܪܒܥܐ ܚܘܪܙܐ ܙܐ ܠܐ ܝܗܒܘ ܕܝ ܗܡܙܘܡܐ. ܒܣܝܡܐ ܪܒܐ. ܗܘܝܬܘܢ ܪܒܐ ܒܣܝܡܐ. ܐܬܘܪ̈ܝܐ ܡܘܚܒ̈ܐ، ܐܙܠ ܡܘܝܕܐ ܠܗ ܕܘܣܬ ܐܚܪܢܐ ܕܚܘܪܙܐ، ܟܡܐ ܡܚܒܪ̈ܝܬܐ ܒܫܡܥܝܬܘܢ، ܒܬܪ ܕܐܟܝ ܒܬ ܐܙܠܚ ܐܚܪܢܐ ܦܝܠܡܐ ܩܕ ܓܘ ܡܚܪܐ ܐܘ ܗܡܙܡܬܐ ܩܕ ܡܢ ܗܘܡܙܡ ܓܘ ܫܢܬܐ ܕ2018، ܝܠܗ ܗܘ recording ܐܚܪܝܐ ܩܕ ܡܝܩܪܐ ܡܢܚܐ ܘܝܠܝܡ ܩܬܢ ܦܝܫܐ ܕܟܪܐ، ܫܡܥܚ ܒܘܬ ܕܝܗ. ܒܣܝܡܐ ܪܒܐ، ܦܘܫܘܢ ܒܫܝܢܐ. ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ ܟܡܐ ܨܦܝܝ ܝܠܗ. ܐܕܝܘܡ ܝܠܗ ܝܘܡܐ ܕܫܒܬܐ، 6 ܒܝܪܚܐ ܕܐܟܬܘܒܪ، ܣܥܬ 2 ܒܥܕܢܐ ܕܟܠܝܦܘܪܢܝܐ. ܩܬܘܟܘܢ ܚܘܪܙܐ ܡܝ ܝܘܚ ܩܕ ܡܨܚ ܒܘܬ ܐܗܘܠܬ ܕܐܕܝܘܡ ܐܬܘܪ̈ܝܐ ܩܕ ܒܚܝܐ ܝܢܐ ܓܘ ܬܒܝܠ، ܩܕ ܕܝܘܟܘܢ ܒܘܫ ܙܘܕܐ ܡܕܥܝܐ. ܐܢܐ ܝܘܡܐ ܕܬܠܬܒܫܒܐ ܡܝܩܪܐ ܕܝܘܝܕ ܠܙܪ ܝܗܘܐ ܐܪܚܐ ܕܝܝ، ܗܡܙܡ ܠܘܟ ܒܘܬ ܐܗܘܠܬ ܩܕ ܓܘ ܣܘܪܝܐ ܩܒܘܡܐ ܝܢܐ، ܕܘܪ̈ܢܝܐ ܡܘ ܝܢܐ ܒܥܒܕܐ، ܕܐܟܝ ܡܕܪ̈ܫܝܬܐ ܐܬܘܪ̈ܝܐ ܕܝܢ ܦܝܫܐ ܝܢܐ ܡܘܕܒܪܐ، ܦܝܫܐ ܫܘܚܠܦܐ ܓܘ ܡܠܦܬܐ ܕܝܗ. ܐܕܝܘܡ ܡܢܝ ܩܕ ܒܘܫ ܙܘܕܐ ܗܡܙܡܚ ܥܕܢܐ ܫܩܠܚ ܡܢܕܪܫ ܡܢ ܡܝܩܪܐ ܕܝܘܝܕ ܠܙܪ ܟܕܠܝ، ܩܕ ܗܘܐ ܥܡܝ ܒܘܫ ܙܘܕܐ ܡܛܥܢܘܬܐ ܝܗܒܠ ܟܠܢ ܒܬܚܒܘܠܬܐ ܕܐܕܝܘܡ ܝܘܡܐ، ܦܪܝܫܐܝܬ ܓܘ ܣܘܪܝܐ ܡܘܠܐ ܩܘܡܐ. ܡܝܩܪܐ ܕܝܘܝܕ، ܫܠܡܐ ܠܘܟ، ܐܢܬ ܟܐ ܨܦܝܝ ܝܠܗ، ܒܣܝܡܐ ܪܒܐ ܡܢܕܪܫ ܟܬܝ ܩܘܒܠܐ ܠܘܟ، ܓܘ ܕܐܗܐ ܥܕܢܐ ܥܝܩܬܐ ܩܕ ܐܝܬܠܘܟ ܐܢܬ ܡܠܝܓܐ ܝܘܬ ܒܝܢܐ، ܡܢܕܪܫ ܦܪܣܬ ܡܬܘܒܐ ܩܕ ܐܡܨ ܗܘܝܬ ܥܡܢܝ. ܒܣܝܡܐ ܪܒܐ. ܒܣܝܡܐ، ܒܣܝܡܐ ܡܝܩܪܐ ܓܘܪܓ، ܘܕܪܝܢ ܫܠܡܐ ܠܟܠ ܫܡܥܢ̈ܐ ܘܚܙܝܢ̈ܐ ܕܚܘܪܙܘܟܘܢ. ܚܘܒ، ܩܐ ܝܘܡܐ ܕܫܒܬܐ ܟܐ ܦܐܫ ܨܦܝܝ ܝܠܗ؟ ܗܐ، ܨܦܝܝ ܝܠܗ، ܪܒܐ ܨܦܝܝ. ܚܘܒ، ܡܢܬܐ ܡܠܐ. ܐܢܐ ܒܥܝܬ ܫܒܬܐ ܕܥܒܪ ܚܕܟܡܐ ܬܠܬܒܫܒܐ ܗܡܙܡ ܠܢ ܒܘܬ ܩܨܬ ܕܟܕ ܝܗܘܐ ܩܘܡܐ ܓܘ ܣܘܪܝܐ. ܟܠܢܐܝܬ ܐܚܘܠܬ ܟܐ ܒܥܝܬ ܒܘܝܘ ܚܫܒܢܚ ܓܘ ܣܘܪܝܐ، ܓܡܕܐ ܩܨܬ ܕܡܕܪ̈ܫܝܬܐ، ܩܕ ܝܢܐ ܫܚܠܘܦܐ ܡܠܦܬܐ ܕܝܗ. ܡܢܕܝܢ̈ܐ ܐܚܪ̈ܢܐ ܩܕ ܐܘܡܬܐ ܐܬܘܪܝܬܐ ܒܬ ܦܝܫܐ problem ܙܪܙܢܝ. ܩܕ ܝܢܐ ܪܬܒ ܕܘܢܝܐ ܡܘ ܡܢܕܝܢ̈ܐ ܐܚܪ̈ܢܐ ܒܬ ܗܘܝ. Well، ܚܕ ܪܒܐ ܡܢܕܝܢ̈ܐ ܕܙܘܕܐ ܩܘܡܐ ܝܢܐ ܓܘ ܣܘܪܝܐ، ܝܥܢܝ ܡܐܟ ܕܚܙܝܐ ܝܬ ܐܕܝܐ ܗܘܐ ܠܗ ܟܠ ܕܘܢܝܐ ܬܦܝܚܬܐ ܓܘ ܣܘܪܝܐ. ܝܥܢܝ ܐܘܪܘܣܢܝܐ ܝܢܐ، ܬܘܪܟܝܐ ܝܢܐ، ܐܡܪܝܟܝܐ ܝܢܐ، ܘܟܠ ܚܕ ܒܣܢܕܐ ܝܠܗ، ܟܘܪܣ ܐܝܬܠܘܟ ܕܐܢܝ ܩܛܪ ܘܣܥܘܕܝܐ، ܐܢܝ ܕܐܝܬܠܗܘܢ ܐܢܫ̈ܐ ܒܣܢܕܐ ܝܢܐ ܬܡܐ. ܒܪܚܫܐ ܝܠܗ، ܝܥܢܝ ܐܝܬܢ ܗܝܒܝ، ܐܝܬܢ ܣܒܪܐ ܩܕ ܐܬܝܐ ܡܣܠܐ ܕܣܘܪܝܐ ܠܫܪܝܐ ܒܚܕ ܐܘܪܚܐ ܒܫܠܡܐ. ܟܠ ܕܐܢܝ ܕܝܗܘܐ ܚܝܠܘ̈ܬܐ ܕܐܪܗܝܒܝ̈ܐ، ܝܥܢܝ ܕܪܩܘܒܠ ܕܚܘܟܡܐ ܕܣܘܪܝܐ، ܘܝܢܐ ܓܘ ܚܕ ܕܘܟܬܐ ܫܡܗ ܐܕܠܒ، ܬܡܐ ܚܘܪܕܝܐ ܝܢܐ ܬܡܐ، ܘܐܚܟܝ ܓܪܘܒܐ ܝܢܐ ܩܕ ܠܐ ܗܘܐ ܦܠܫܐ، ܘܚܕ ܣܗܡܐ ܓܘܪܐ ܡܢ ܕܐܢܝ ܡܫܠܡܢ̈ܐ ܩܫܝ̈ܐ ܩܕ ܝܢܐ ܬܡܐ، ܐܢܝ ܟܟ̈ܐ ܕܝܗܝ ܝܩܘܪ̈ܐ، heavy weapons ܬܘܣܠܡܐ ܝܢܐ ܩܐ ܚܘܟܡܐ. ܘܒܝܠܗ ܘܒܝܠ ܐܘܕܠܐ ܕܐܝܬܠܗܘܢ ܕܦܠܫܐ، ܐܢܝ ܡܫܠܡܢ̈ܐ ܩܫܝ̈ܐ ܕܐܝܬܠܗܘܢ ܬܡܐ groups ܕܐܝܬܠܗܘܢ ܩܕ ܬܘܪܟܝܐ ܒܣܢܕܐ ܝܠܗ، ܩܛܪ ܒܣܢܕܐ ܝܠܗ ܘܐܚܪ̈ܢܐ. ܐܝܢܐ ܟܠ ܕܐܝܐ ܐܝ ܚܕ ܓܒܐ ܝܠܗ ܕܡܥܪܒܐ ܕܣܘܪܝܐ. ܐܝܢܐ ܠܕܐܗܐ ܓܒܐ ܕܝܢ ܕܐܚܢܢ ܒܢܝ̈ ܐܘܡܬܢ ܝܢܐ ܬܡܐ، ܠܡܕܢܚܐ، ܘܦܪܝܫܐܝܬ ܓܘ ܓܪܒܝܐ ܕܡܕܢܚܐ، ܩܕ ܪܒܐ ܐܝܬܢ ܚܝܠܘ̈ܬܐ ܕܩܘܪܕܝܐ ܬܡܐ. ܐܗܐ ܙܘܡܝܐ ܒܐܬܝܐ ܝܠܗ ܐܠܗ ܡܢ ܓܒܐ ܕܩܘܪܕܝܐ، ܩܕ ܓܘ ܬܡܐ ܓܘ ܣܘܪܝܐ ܡܘܬܒܢܐ ܫܡܗ YPG ܝܢܐ. ܐܝܢܐ ܐܢܝ ܕܘܙܘܬܐ ܝܢܐ PKK، ܘܐܝܬܠܗܘܢ ܚܕ، ܡܐܟ ܕܐܕܝܐ ܬܠܬܒܫܒܐ ܗܘܡܙܡ ܠܢ، ܐܝܬܠܗܘܢ ܚܕ ܫܘܬܐܣܐ ܩܕ ܫܘܬܐܣܐ ܝܢܐ ܡܢ ܬܡܢܝ̈ܐ، ܝܩܪܝ ܠܗ ܕܘܪܢܘܝܐ، ܟܐ ܡܦܠܚܝ ܫܡܢ̈ܐ ܦܪ̈ܝܫܐ. ܐܝܢܐ ܐܦܝܫܐ ܝܕܝܥܐ ܡܐܟ ܕܘܪܢܘܝܐ ܘܒܘܫܝܘܬܐ ܕܝܗܝ ܒܢܝ̈ ܐܘܡܬܢ ܝܠܗ ܩܕ ܟܐ ܗܡܙܡܝ ܠܥܙܐ ܡܥܪܒܝܐ. ܐܝܢܐ of course ܐܝܬܠܗܘܢ ܕܐ ܡܢܝܗܝ ܩܕ ܝܢܐ ܗܡܙܡܢ̈ܐ ܕܠܥܙܐ ܡܕܢܚܝܐ. ܐܢܐ ܝܠܗ، loyalty ܕܝܗܝ ܝܠܗ ܩܐ ܕܐܗܐ PKK ܘܩܐ ܓܘܪ̈ܢܐ ܕܩܘܪܕܝܐ. ܐܢܐ ܕܐܟܝ ܡܨܝ ܩܐ ܠܙܪ ܚܕ ܡܚܠܝܬܐ. ܕܐܟܝ ܡܨܝ ܐܢܐ ܟܪ̈ܣܛܝܢܐ ܐܬܘܪ̈ܝܐ ܟܐ، ܐܬܘܪ̈ܝܐ ܟܐ ܠܐ ܝܢܐ ܒܩܪܝܐ، ܣܘܪܝܘܝܐ ܟܘܡ ܝܢܐ ܒܩܪܝܐ. ܕܐܟܝ ܡܨܝ ܐܢܐ ܬܘܕܝܬܐ ܕܝܗܝ، ܐܘܡܬܐ ܕܝܗܝ، ܣܦܝ ܠܗ ܒܩܘܪܕܝܐ، ܒܡܫܠܡܢ̈ܐ، ܒܕܐܢܝ ܕܝܢܐ ܩܕ ܝܢܐ ܦܪܡܐ ܩܛܝܠܐ ܦܘܪܦܣܢ ܝܢܐ. ܕܐܟܝ ܡܨܝ ܐܢܐ، ܐܢܝ ܐܡܪܝ ܩܕ ܐܗܐ ܝܠܗ ܐܗܘܠܬܐ ܕܐܘܡܬܢ ܐܕܝܐ، ܘܐܚܢܢ، ܐܢܝ ܒܚܫܒܬܐ ܕܝܗܝ ܩܕ ܠܝܬ ܠܢ ܚܕ ܟܪܐ ܫܒܘܩ ܡܢ ܝܗܒܚ ܐܝܕܐ ܒܐܝܕܐ ܡܢ ܩܘܪܕܝܐ. ܐܝܓܗ ܐܚܪܢܐ، ܝܥܢܝ ܚܕܟܡܐ ܐܢܫ̈ܐ ܝܢܐ ܩܕ ܙܘܙ̈ܐ، ܐܗܘܠ ܟܠܗ ܫܘܬܐܣܐ ܕܝܗܝ ܟܠܗ ܝܢܐ ܣܢܝܕܐ ܒܩܘܪܕܝܐ. ܡܪ̈ܘܬܐ ܐܓܝܐ ܕܝܗܝ ܝܢܐ ܩܘܪܕܝܐ. ܐܝܬܐ ܠܝܬ ܠܢ ܣܦܪܬܐ ܐܚܢܢ ܩܕ، ܝܥܢܝ ܐܝܡܢ ܕܝܗܒܚ ܫܩܠܚ ܡܢܝܗܝ ܙܘܕܐ، ܝܥܢܝ ܓܪܓ ܝܗܒܚ ܫܩܠܚ ܡܢ ܐܪܒܒܐ ܕܝܗܝ، ܡܢ ܐܓܝܐ ܕܝܗܝ ܩܕ ܝܢܐ ܩܘܪܕܝܐ. ܒܦܝܕܐ ܝܠܗ أصلاً ܝܗܒܠܬܐ ܫܩܠܬܐ ܡܢܗ، ܣܒܒ ܟܠ ܡܨܝ ܥܒܕܝ ܚܕ ܡܢܕܝ ܐܢ ܠܐ ܩܘܪܕܝܐ ܐܡܪ ܠܗܘܢ ܩܕ ܐܗܐ ܡܢܕܝ ܥܒܕܝ. ܐܝܬܐ ܡܐ ܝܢܐ pressure ܥܠ ܓܘ ܚܒܘܪ، ܥܠ ܚܝܠܘ̈ܬܐ ܕܚܒܘܪ ܡܐ ܝܢܐ pressure، ܘܡܘܕܝ ܝܢܐ ܟܡܐ ܥܕܢܐ، ܘܦܠܫ̈ܐ ܕܘܙܘܬܐ ܠܝܬ ܠܗܘܢ ܦܠܫ̈ܐ ܪܒܐ، ܐܢܝ ܐܡܪܝ ܒܐܠܦ̈ܐ ܝܢܐ، ܕܘܓܠܐ ܝܢܐ، ܙܘܕܘܢܝܐ ܕܦܠܫ̈ܐ ܕܝܢܐ ܡܢ ܥܪ̈ܒܝܐ ܣܢܝ ܕܝܢܐ ܬܡܐ ܒܚܝܐ. ܐܢܝ ܐܡܪܝ ܐܚܢܢ ܠܐ، ܝܥܢܝ ܐܢܝ ܠܐ ܡܬܝ ܬܦܘܬ ܟܘܬ ܐܬܐ ܒܥܝܐ ܥܒܪ، ܟܐ ܡܘܪܝ ܠܗ، ܘܝܗܒܝ ܠܗ ܗܩܐ. ܘܗܩܐ ܕ of course ܒܐܬܝܐ ܝܠܗ ܡܢ ܫܘܬܐܣܐ ܩܘܪܕܝܐ. ܐܝܬܐ ܚܕܪܝܐ ܡܢ ܐܢܫ̈ܐ ܬܡܐ ܣܢܝܩܐ ܝܢܐ ܠܙܘܙ̈ܐ، ܓܘܢܩ̈ܐ ܕܦܛܝܠ̈ܐ، ܦܘܠܚܢܐ ܠܝܬܢ ܝܘܪܝ ܓܘ ܕܐܢܝ، ܝܘܪܝ ܡܢܝܗܝ ܝܢܐ ܙܘܕܘܢܝܐ ܝܢܐ ܥܪ̈ܒܝܐ. ܒܢܝ̈ ܐܘܡܬܢ ܒܨܘܪܐ ܝܢܐ ܪܒܐ ܩܕ ܗܘܝ ܗܕܡ̈ܐ ܕܝܗܝ ܝܢ ܗܘܝ ܦܠܫܐ ܡܢܝܗܝ، ܝܥܢܝ ܟܠܝܐ ܡܢܝܗܝ ܓܘ ܕܐܢܝ ܡܝܠܝܫܝܐ ܕܝܗܝ. ܐܝܬ ܐܗܐ ܡܝܠܝܫܝܐ ܐܝܢܝ ܝܗܘܐ ܐܬܝܠܗ ܕܒܚ ܠܗ ܩܐ ܐܝܪܢ ܒܣܢܕܐ ܝܠܗ ܩܐ ܣܘܪܝܐ. ܐܘܪܘܣܢܝܐ ܒܣܢܕܐ ܝܢܐ ܩܐ ܐܝܪܢ، ܩܐ ܣܘܪܝܐ. ܕܪܩܘܒܠ ܕܐܢܝ ܝܠܗ ܒܘܫ ܙܘܕܐ ܓܘ ܗܘ ܕܫܡܢ ܒܘܫ ܓܘܪܐ ܥܪܒܝܐ ܣܥܘܕ ܥܪܒܝܐ ܝܠܗ. Plus ܐܡܪܝܟܐ ܒܣܢܕܐ ܝܠܗ ܩܐ ܣܥܘܕ ܥܪܒܝܐ. ܐܗܐ ܬܘܪܩܠܐ ܟܐ ܐܡܪܘܟܘܢ ܓܡܝܥܐ ܝܢܐ ܩܐ ܣܘܙܓܪܐ. ܒܚܫܒܬܘܢ ܐܗܐ ܣܘܙܓܪܐ ܩܐ ܐܬܘܪ̈ܝܐ ܡܢ ܚܘܟܡܐ ܩܘܪܒܐ ܗܘܝܢܝ ܝܢ ܡܢ ܡܠܝܫܝܐ ܩܘܪܒܐ ܗܘܝܢܝ؟ ܐܡܢܝ ܩܐ ܐܬܘܪ̈ܝܐ ܕܝܢ ܒܘܫ ܨܦܝܝ ܝܠܗ؟ ܩܘܪܒܐ ܣܥܬ ܝܢ ܕܐ؟ ܟܠܗ ܓܘ opposition ܕܐ، ܐܝ opposition ܕܐܝܬ ܗܘܐ ܩܕ ܩܕܡܬܐ ܝܡܪܝ ܗܘܐ democratic ܝܠܗ، ܕܝܡܘܩܪܛܝܐ ܝܠܗ، ܐܝܢ ܟܠܗ ܚܫܬ ܠܗ. ܐܢ opposition ܕܝܢܐ ܦܝܫܐ ܝܢܐ ܡܫܠܡܢ̈ܐ. ܒܟܠ ܚܪܒܝܘܬܗ، ܐܢܐ ܠܐ ܝܘܢ ܒܥܝܢܐ ܕܚܐܦܙ ܐܣܕ، ܐܚܢܢ ܐܡܪܢ ܒܪܘܢܗ، ܡܘ ܫܡܗ، ܒܫܐܪ. ܒܫܐܪ ܐܠܐܣܕ، ܐܝܢܐ ܐܢ ܙܠܘܡܝܐ ܕܥܒܝܕܐ ܝܠܗ ܩܨܐ ܠܟܪ̈ܣܛܝܢܐ ܕܠܒܢܢ، ܠܓܢ ܠܐ ܡܢܫܝܚ ܠܗܘܢ. ܐܝܢܐ ܒܟܠ ܚܪܒܝܘܬܗ، ܐܝܢܐ ܒܘܫ ܨܦܝܝ ܝܠܗ ܡܢ ܕܗܘ ܡܫܠܡܢ̈ܐ، ܚܙܐ ܠܢ ܐܚܪܢܐ ܡܫܠܡܢ̈ܐ، ISIS ܘالقاعدة ܡܘܕܝ ܝܢܐ. ܐܝܬ ܐܢܝ، ܐܡܪܝܟܐ ܩܡܬܐ ܩܕ ܐܢܝ ܗܝܘܪܐ ܗܘܐ، ܚܪܬܐ ܚܙܐ ܠܗܘܢ ܠܐ، ܥܕܢܐ ܕܐܘܒܡܐ administration، ܗܝܘܪܐ ܗܘܐ ܩܕ ܐܢܝ ܚܘܪܓ ܠܗܘܢ ܡܐܐ ܕܡܠܝܘܢ̈ܐ ܕܘܠܪ̈ܐ، ܒܠܟܐ ܒܠܝܘܢ̈ܐ ܕܐ. ܘܟܟ̈ܐ ܘܡܢܕܝ ܝܗܒܐ ܠܗܘܢ ܟܠܗ ܚܫ ܠܗܘܢ ܒܐܝܕܐ ܕالقاعدة ܘISIS. ܗܕܝܐ ܬܪܡܦ policy ܫܘܚܠܦܐ ܝܠܗ. ܐܝܢܐ ܠܐ ܝܠܗ ܒܣܢܕܐ ܩܐ ܕܐܢܝ، ܒܣܢܕܐ ܝܠܗ ܩܐ ܩܘܪܕܝܐ. ܐܝܬ ܩܘܪܕܝܐ ܕܝܣܢܕ ܗܘܐ ܠܗܘܢ ܐܘܒܡܐ، ܐܝܐ ܗܪ ܒܪܚܫܐ ܝܠܗ ܒܝܗ president, administration President Trump ܒܕܐܗܐ policy. ܐܝܢܐ ܗܝܪܬܗ ܩܐ ܐܢܝ ܚܝܠܘ̈ܬܐ ܡܫܠܡܢ̈ܐ ܡܘܟܠܝܐ ܝܠܗ. ܗܕܝܐ ܐܚܢܢ ܠܐܟܐ ܫܘܠܢ ܝܠܗ ܩܕ ܡܚܙܝܚ ܩܐ ܚܘܟܡܐ ܕܐܡܪܝܟܐ، ܝܥܢܝ ܒܝܕܥܝܐ ܝܢܐ ܕܨܦܝܝ، ܓܪܓ ܡܝܬܚ pressure ܐܚܢܢ. ܩܕ ܐܢܝ ܩܘܪܕܝܐ ܠܐ ܝܢܐ ܗܘ ܡܢܕܝ ܕܐܢܝ ܡܪܘܢܐ ܩܘܪܕܝܐ، ܗܐ ܐܢܝ ܩܘܪܕܝܐ ܒܝܕܥܝܐ ܝܢܐ ܪܒܐ ܨܦܝܝ ܩܕ ܝܢܐ ܟܘܡܘܢܝܣܬ̈ܐ، ܩܕ ܝܢܐ ܣܬܠܝܢܝܣܬ̈ܐ، ܩܕ ܠܝܬ ܠܗܘܢ، ܠܐ ܬܚܡܢܝ ܠܐ ܒܕܝܡܘܩܪܛܝܘܬܐ، ܠܐ ܒܗܝܟ ܡܢܕܝ. ܗܘ ܕܬܠܐ ܕܪܩܘܒܠܗ ܒܬ ܦܐܫ ܡܚܝܐ. ܐܝܬ ܐܗܐ ܡܝܩܪܐ ܟܬܒܐ ܣܠܝܡܢ ܝܘܣܦ ܟܬܝܒܐ ܗܘܐ ܩܕ ܐܗܐ ܫܘܠܐ ܕܝܠܗ ܥܒܕܐ ܝܢܐ ܠܐ ܝܠܗ ܕܘܙ، ܐܘܪܚܐ ܕܦܘܠܚܢܐ ܠܐ ܝܠܗ ܗܕܟܐ، ܘܙܠܘܡܝܐ ܝܠܗ ܡܢܕܝ، ܐܬܐ ܠܗܘܢ ܕܒܝܩ ܠܗܘܢ، ܦܠܛ ܠܗܘܢ ܡܢ ܒܝܬܐ، ܩܘܪܒܐ ܠܚܕ ܫܒܬܐ ܕܒܝܩܐ ܗܘܐ. ܟܠܗ ܬܠܝܦܘܢܗ ܘكمبيوتر ܕܝܗ ܫܩܝܠܐ ܝܢܐ، ܦܠܝܛ ܠܗ، ܝܥܢܝ ܬܪܝ ܝܘܡܢ̈ܐ ܩܘܪܒܐ ܝܢܐ. ܐܝܢܐ كمبيوتر ܕܝܗ ܠܐ ܝܢܐ ܡܘܕܥܪܐ، ܘܬܠܝܦܘܢܗ ܕܠܐ ܝܢܐ ܡܘܕܥܪܐ ܗܠܐ. ܐܝܬ، ܠܝܬ ܠܝ details ܩܕ ܡܢܝ ܥܒܝܪܐ ܝܠܗ ܓܘ ܕܐܗܐ ܡܣܠܐ ܓܘܪܒܢܐ ܘܩܕ ܦܠܛܝ ܠܗ، ܒܠܟܐ ܕܥܘܡܪ̈ܢܐ ܗܘܝ ܥܒܝܪܐ ܩܕ ܦܠܛ ܠܗܘܢ، ܐܝܢܐ ܘܠܐ ܝܢܐ ܐܘܓܙܘ. ܝܥܢܝ ܐܗܐ ܡܢܕܝ ܕܝܪܐ ܐܡܪܚ ܠܗ ܕܠܐ ܝܢܐ ܡܚܝܐ ܘܠܐ ܝܢܐ ܐܘܓܙܘ. ܐܝܢܐ ܒܬ ܗܘܝ ܗܕܟܐ ܫܘܠܢ̈ܐ ܡܢܕܪܫ ܒܬ ܗܘܝ. ܝܥܢܝ ܟܡܐ ܒܥܕܢܐ ܩܕܡ ܗܕܝܐ ܕܐ ܚܕ ܡܝܩܪܐ ܐܚܪܢܐ ܩܕ ܝܠܗ ܗܘ ܝܗܘܐ ܟܬܒܐ ܡܢ ܟܬܒܐ ܕܡܕܪܣܐ ܕܝܠܕ̈ܐ ܙܥܘܪ̈ܐ، ܐܢܐ ܐܚܘܢܗ ܝܕܥܢ ܐܚܝܩܪ، ܐܝܢܐ ܫܡܗ ܡܘܢܫܝ ܠܝ ܩܕܡܝܐ، last name ܕܝܗ ܫܡܗ ܐܚܪܝܐ ܝܠܗ ܥܝܣܐ. ܗܘ ܬܪܝ، ܡܪܐ ܬܪܝ ܐܢܫ̈ܐ ܠܐ ܝܢܐ ܒܝܕܥܝܐ ܡܢܝ، ܬܪܝ ܝܢ ܬܠܬܐ ܐܢܫ̈ܐ. ܘܝܠܗ ܓܘ ܓܕ ܠܡܕܐ ܡܝܟܐ ܦܠܛܐ، ܗܪ ܓܘ ܩܡܫܠܝ ܡܕܘܝܩܐ ܝܢܐ ܡܚܝܐ ܝܢܐ. ܟܡܐ ܝܘܡܢ̈ܐ ܗܘܐ ܠܗ ܓܘ hospital ܡܚܝܐ ܝܢܐ ܕܐ ܩܕ ܩܛܠܝ ܠܗ، ܐܝܢܐ ܠܐ ܩܕ ܠܐ ܒܥܝ ܩܛܠܝ ܗܘܐ ܠܗ ܒܓܘܠܐ ܡܚܝܬܐ، ܐܝܢܐ ܡܚܝܐ ܝܢܐ ܥܠ ܪܫܗ، ܩܕ ܪܫܗ ܫܡܛܝ ܠܗ ܩܛܠܝ ܠܗ. ܘܠܐ ܝܠܗ ܡܝܬܐ، of course، ܗܘܐ ܠܗ ܓܘ hospital. ܚܫܒܢ ܬܙܐ ܦܠܝܛ ܠܗ، ܐܝܢܐ ܗܠܐ ܠܐ ܝܠܗ ܦܠܝܛܐ. ܐܝܢܐ ܐܗܘܠܬܗ ܨܦܝܝ ܝܠܗ، ܨܦܝܝ ܝܠܗ ܡܢ ܩܕܡ. ܡܢ ܩܘܪܕܝܐ ܕܣܘܪܝܐ، ܡܢ ܩܘܪܕܝܐ ܕܥܝܪܩ، ܓܘ ܕܐܗܐ ܩܨܬ ܩܕ ܩܘܘܡܐ ܝܠܗ، ܗܝܟ ܚܕ ܝܣܘܪܐ ܓܘܗ؟ ܠܐ، ܝܣܢܝ ܐܘܕܠܐ. ܣܒܒ ܩܘܪܕܝܐ ܝܠܗ ܥܫܝܪܬܐ، ܝܥܢܝ ܥܫܝܪܬܐ ܦܪܝܫܐ ܝܢܐ، ܐܘܦܢ ܗܕܝܐ ܡܘܬܒܐ ܫܡܐ ܕܓܒܐ ܥܠܗ. ܠܝܬ ܠܗܘܢ ܝܣܘܪܐ ܒܐܘܕܠܐ، ܠܐ ܦܪܡܝܐ ܐܨܠܢ ܐܘܕܠܐ. ܐܢܝ ܕܬܘܪܟܝܐ، ܐܢܝ ܕܝܢܐ ܓܘ ܣܘܪܝܐ ܨܠܝܐ ܝܢܐ ܡܢ ܬܘܪܟܝܐ. ܐܢܝ ܗܡܙܡܝ ܟܪܡܢܓܝ. ܟܪܡܢܓܝ ܕܐ ܠܝܬ ܗܘܐ، ܠܐ ܟܬܒܝ ܗܘܐ ܠܗ ܗܠ ܐܬܐܬܘܪܟ ܡܘܬܝ ܠܗ، ܫܘܚܠܦ ܠܗ alphabet ܕܬܘܪܟܝܐ ܡܢ alphabet ܡܢ ܐܬܘܬ̈ܐ ܕܥܪܒܝܐ ܩܐ ܐܬܘܬ̈ܐ ܕLatin. ܐܝ ܥܕܢܬܐ ܐܘܦ ܐܢܝ ܗܕܝܐ، ܡܢ ܕܗܝ ܥܕܢܬܐ ܟܬܒܝ ܠܗ ܟܪܡܢܓܝ، ܟܬܒܝ ܠܗ ܒܐܬܘܬ̈ܐ ܕLatin. So ܠܐ ܐܚܟܝ ܠܐ ܦܪܡܝ ܐܘܕܠܐ ܘܠܐ ܟܬܝܒ̈ܬܐ ܕܠܐ ܡܨܝ ܩܪܝ ܠܗܘܢ. ܣܒܒ ܐܢܝ ܕܥܝܪܩ ܟܬܒܝ ܒܐܬܘܬ̈ܐ ܕܥܪܒܝܐ. ܐܢܐ ܒܥܝܐ ܝܢܐ ܟܘܪܕܣܬܢ ܒܪܝ، ܐܢܐ ܒܥܝܐ ܝܢܐ ܟܘܪܕܣܬܢ ܒܪܝ ܡܘܓܪ ܒܬ ܒܪܝ ܠܗ. ܘܗܝ ܚܨܐ ܡܢ ܣܘܪܝܐ، ܚܨܐ ܡܢ ܥܝܪܩ، ܚܨܐ ܡܢ ܬܘܪܟܝܐ، ܚܨܐ ܡܢ ܐܝܪܢ، ܫܟܠ، ܐܢܐ ܒܣ ܕܫܡܢ ܛܘܝܕܐ ܣܓܝܢܐ. ܠܐ، ܦܚܠܝ ܐܘܕܠܐ، ܠܐ ܝܢܐ، ܦܚܠܝ ܐܘܕܠܐ، ܣܒܒ ܩܘܪܕܝܐ ܒܟܝܢܗ ܩܫܝܬܗ ܝܠܗ ܩܟܚܟܝ ܘܩܛܘܠܐ ܘܓܢܒܐ. ܐܝܬ ܬܥܬܢ ܚܕ 3 ܡܠܝܘܢ̈ܐ ܕܩܟܚܟܝ ܘܓܢܒܐ ܘܩܛܘܠܐ ܡܬܒ ܠܗܘܢ ܐܘܕܠܐ. ܠܐ ܐܙܠܝ ܐܘܪܚܐ ܘܠܐ ܦܪܡܝ ܐܘܕܠܐ. ܬܫܥܝܬܐ، ܐܚܟܝ ܐܝܬ ܠܗܘܢ ܡܢܕܝܢ̈ܐ common ܬܫܥܝܬܐ ܩܕ ܐܢ ܬܘܝܐ ܠܗ ܬܫܥܝܬܐ ܕܡܢܬܐ. ܩܕ ܡܘܕܠܐ ܒܠܟܐ ܫܪܝܬܝ ܗܘܐ، ܬܝܒܐ ܡܫܠܡܢ̈ܐ، ܒܐܘܪܚܐ ܕܡܫܠܡܢܘܬܐ ܚܝܕܐ ܗܘܐ ܠܗܘܢ. ܐܝܢܐ ܐܢܝ، ܘܗܕܝܐ ܕܝ ܪܒܐ ܡܢܝܗܝ ܩܫܝ̈ܐ ܡܫܠܡܢ̈ܐ ܝܢܐ، ܙܘܕܢܝ ܝܢܐ ܩܫܝ̈ܐ ܡܫܠܡܢ̈ܐ ܩܕ ܐܢܝ ܝܗܒܝ vote ܡܣܩܝ ܠܗ ܩܐ ܕܐܘܐ ܐܪܕܘܓܢ. ܒvote ܕܩܘܪܕܝܐ، ܩܕ ܝܢܐ ܡܫܠܡܢ̈ܐ ܘܩܫܘܝ ܠܗ ܓܢܗ ܩܡܬܐ ܡܫܠܡܢ̈ܐ ܘܚܪܬܐ ܩܘܪܕܝܐ، ܐܢܝ ܡܣܩܝ ܠܗ. ܘܪܒܐ ܒܘܫ ܩܘܪܕܝܐ ܩܛܝܠܐ ܝܢܐ ܡܢ ܩܘܪܕܝܐ ܡܢ ܕܐܢܝ PKK، ܡܢ ܚܘܟܡܐ ܕܬܘܪܟܝܐ ܗܘܐ ܩܛܝܠܐ. ܣܒܒ ܐܝܬ ܠܗܘܢ ܕܐ ܚܘܟܡܐ ܕܐ ܡܘܩܡܐ ܬܘܪܟܝܐ، ܡܘܩܡܐ ܠܗ ܡܝܠܝܫܝܬ̈ܐ، militias ܩܕ ܕܪܩܘܒܠ ܦܠܫܝ ܡܢ PKK. ܩܘܪܕܝܐ ܒܩܛܠܐ ܐܘܕܠܐ. ܘܓܘ ܣܘܪܝܐ ܕܐ ܒܪܙܢܝ ܐܝܬ ܠܗ ܐܢܫ̈ܐ ܬܡܐ ܩܕ ܝܢܐ ܕܪܩܘܒܠ ܕܐܢܝ YPG ܘPKK. ܟܡܐ ܓܗ̈ܐ ܪܫܢܘܬܐ ܕܝܗ ܕܪܝܘ ܝܢܐ ܓܘ ܕܘܣܟ. ܐܝܢܐ ܠܝܬ ܠܗܘܢ ܡܝܠܝܫܝܐ ܬܡܐ، ܐܢܝ ܕܒܪܙܢܝ ܓܘ ܣܘܪܝܐ ܠܝܬ ܠܗܘܢ، ܓܪܘܒܐ ܝܠܗ ܡܩܡ ܡܝܠܝܫܝܐ، ܐܝܢܐ ܠܐ ܝܠܗ ܡܨܝܐ ܗܠ ܗܕܝܐ. Train ܥܒܝܕܐ ܝܠܗ ܥܡ ܟܡܐ ܡܐ̈ܐ ܦܠܫ̈ܐ ܩܘܪܕܝܐ ܕܣܘܪܝܐ، ܩܕ ܝܢܐ ܛܒܥܐ ܐܠܗ، ܐܝܢܐ ܠܐ ܝܢܐ ܡܨܝܐ ܥܒܪܝ، ܠܐ ܫܒܩܝ. ܐܢܝ PKK، YPG ܠܐ ܫܒܩܝ ܩܕ ܩܘܪܕܝܐ ܕܝܢܐ ܛܒܥܐ ܠܒܪܙܢܝ ܥܒܪܝ ܒܟܟ̈ܐ ܥܠ ܣܘܪܝܐ ܡܢ ܥܝܪܩ. ܒܣ ܐܗܐ ܩܨܬܐ ܕܐܬܘܪ̈ܝܐ ܕܝܢ ܩܕ ܒܚܝܐ ܝܢܐ ܓܘ ܣܘܪܝܐ، ܟܠ ܝܘܡܐ ܒܘܫ ܚܪܒܐ ܒܬ ܗܘܝܢܝ، ܗܠ ܩܠܝܒܘܬܐ ܗܘܝܢܝ، ܣܘܙܓܪܐ ܗܘܝܢܝ ܒܝܠ ܐܡܪܝܟܐ ܘܪܘܣܝܐ. ܒܣ ܓܘ ܣܘܪܝܐ ܣܘܙܓܪܐ ܐܝܬܢ، ܣܒܒ ܐܡܪܝܟܝ̈ܐ ܫܘܕܪܐ ܝܢܐ ܩܐ، ܐܡܝܪܐ ܝܢܐ ܩܐ ܩܘܪܕܝܐ ܩܕ ܚܘܫܘܢ ܗܡܙܡܘܢ ܡܢ ܚܘܟܡܐ. ܗܠ ܟܡܐ ܝܘܡܢ̈ܐ ܩܕܡ ܗܕܝܐ ܩܘܪܕܝܐ ܝܗܘܐ ܓܘ negotiations ܡܢ ܚܘܟܡܐ. ܘܠܐ ܡܢܫܝܬ ܩܕ ܩܕܡܬܐ ܚܘܟܡܐ ܕܣܘܪܝܐ ܝܗܒܐ ܠܗ ܟܟ̈ܐ ܩܐ ܩܘܪܕܝܐ. So ܐܝܬ ܠܗܘܢ ܝܗܒܠܬܐ ܫܩܠܬܐ ܡܘܕܠܐ، ܗܘܝܬ ܠܗ ܟܡܐ ܓܗ̈ܐ ܩܛܝܠܐ ܝܢܐ ܡܢ ܐܢܫ̈ܐ ܕܚܘܟܡܐ، ܚܘܟܡܐ ܩܛܝܠܐ ܡܢܝܗܝ ܩܘܝܢܐ ܦܠܫ̈ܐ، ܐܝܢܐ overall ܝܗܒܝ ܫܩܠܝ ܡܢ ܚܘܟܡܐ ܕܣܘܪܝܐ. ܐܝܢܐ ܐܢܫ̈ܐ، ܐܝܢܐ ܓܒ̈ܐ ܕܝܢ ܝܗܒܝ ܫܩܠܝ ܡܢ ܚܘܟܡܐ ܕܣܘܪܝܐ، ܗܪ ܐܢܝ ܩܘܪܕܝܐ ܡܘܪܕܪ، ܝܐܡܪܝ ܩܕ ܐܚܬܘܟܘܢ ܝܬܘܢ ܣܢܕܢ̈ܐ ܕܒܫܪ ܐܣܕ. ܐܝܢܐ ܐܢܝ ܝܬܒܝ ܫܩܠܝ ܡܢ ܚܘܟܡܐ ܘܫܩܠܝ ܟܟ̈ܐ ܡܢ ܚܘܟܡܐ ܘܫܩܠܝ ܟܟ̈ܐ ܡܢ ܢܘܟܪܝܐ، ܐܢܝ ܠܐ ܝܢܐ ܚܝܢ̈ܐ. ܐܝܢܐ ܐܚܢܢ ܝܘܚ، ܓܒ̈ܐ ܕܝܢ ܝܗܒܝ ܫܩܠܝ ܡܢ ܚܘܟܡܐ، ܩܪܝ ܠܗܘܢ ܚܝܢ̈ܐ ܘܣܢܕܢ̈ܐ ܕܒܫܪ. ܚܕܟܡܐ ܐܢܫ̈ܐ، ܐܘܦܢ ܕܗܘܝ ܡܘܬܒܐ ܥܠ ܓܢܝܗܝ ܠܩܘܡܐ ܕcommunist ܘܠܐ ܡܕܥ ܡܘܕܝ ܘܐܝܐ democracy ܘprogressive، ܟܠܗ ܕܘܓܠܐ ܝܢܐ. ܐܝܢܐ fascist، ܩܘܪܕܝܐ ܝܠܗ ܚܕ ܒܪܝܐ ܝܠܗ، ܡܓܢܣܘܪܘܬܗ ܐܝܬ ܠܗ ܪܘܚܐ ܕܦܫܝܣܬܘܬܐ. ܐܠܐ ܨܦܝܝ ܝܠܗ ܕܐܟܐ ܬܫܥܝܬܐ ܝܢ ܚܕ ܡܢܕܝ ܕܚܩܪܐ ܠܝܬ ܠܗܘܢ ܩܕ ܚܙܝ ܓܢܝܗܝ ܒܝܗ، ܐܝܢܐ ܟܠ ܕܐܝܐ ܣܡܝܐ ܝܢܐ ܩܐ ܩܘܪܕܝܘܬܐ. ܐܕܝܐ leader ܕܩܘܪܕܝܐ ܓܘ ܣܘܪܝܐ ܡܢܝ ܝܠܗ؟ ܐܝܬܢ ܚܕ ܨܠܚ ܡܣܠܡ، ܢܘܟܪܬܐ ܡܬܝ ܗܡܫܐ ܐܢܝ ܒܕܐܗܐ ܦܨܠܐ ܦܠܚܝ ܡܬܝ ܚܕ ܐܘܪܙܐ ܚܕ ܢܩܒܐ. ܨܠܚ ܡܣܠܡ ܝܠܗ ܘܚܪܬܐ ܠܐ ܡܕܥ ܢܩܒܐ ܫܡܗ ܡܘ ܝܠܗ. ܐܝܢܐ ܐܢܝ leadership ܕܝܗ ܕܡܓܕ، ܐܝ ܐܨܠܝܬܐ ܝܠܗ ܓܘ ܐܢܝ ܛܘܪ̈ܢܐ ܕܩܢܕܝܠ، Qandil Mountains، ܘܗܟܪܝ. ܐܝܬܐ ܐܢܝ ܬܡܐ ܝܠܗ. PKK ܝܢܐ. ܟܠ ܐܢܝ ܡܘܬܒܐ ܝܢܐ ܬܡܐ، ܐܘܐ ܒܐܙܠ ܒܐܬܐ، ܐܘܐ ܨܠܚ ܡܣܠܡ ܝܠܗ ܓܘܪܐ ܕܝܗ ܐܡܪܚ ܓܘ ܣܘܪܝܐ. ܐܝܢܐ ܕܐܙܠ ܡܢ، ܦܠܛ ܡܢ ܐܬܪܐ، ܩܕ ܝܙܠ ܝܬܒ ܓܘ ܝܘܪܘܦ، ܗܠ ܐܕܝܐ ܠܐܟܐ ܠܐ ܝܠܗ ܐܬܝܐ، ܟܡܐ ܕܐܢܐ ܒܝܕܥܝܐ ܝܘܢ. ܐܝܢܐ ܐܡܪܚ ܓܘ ܝܘܪܘܦ، ܝܙܠ ܫܩܠ طيارة ܝܬܒ ܡܢ airport ܕܕܡܣܩܘܣ. ܝܥܢܝ ܐܢ ܗܘܝ ܗܘܐ ܕܪܩܘܒܠ ܕܚܘܟܡܐ ܠܗ، ܚܘܟܡܐ ܒܕ ܕܒܩ ܗܘܐ ܠܗ. ܐܝܢܐ ܐܘܕܢ ܕܐܗܐ ܕܥܪ ܠܐܬܪܐ ܕܐܝ ܕܥܪ ܐܘܪܚܐ ܕܡܘ، ܐܗܐ Damascus airport. So، ܐܝܢܐ ܪܫܢܘܬܐ ܐܨܠܝܬܐ ܝܠܗ ܓܘ ܕܐܢܝ ܛܘܪ̈ܢܐ، ܘܐܝܢܐ ܟܠܗ PKK. PKK ܕܝܢܐ ܚܕܟܡܐ ܐܢܫ̈ܐ ܩܟܚܟܝ̈ܐ، ܩܕ ܙܘܙ̈ܐ ܡܩܝܡܝ ܠܗܘܢ ܒܐܘܪܚܐ ܕܙܒܢܬܐ ܕ، ܡܘ ܝܠܗ ܫܡܗ، ܐܝܐ drug، drugs. ܙܪܥܝ ܠܗ. ܗܐ، ܙܒܢܬܐ ܕ opium. ܙܪܥܝ ܓܘ ܬܘܪܟܝܐ ܘܙܒܢܝ ܠܗܘܢ ܓܘ ܝܘܪܘܦ، ܒܕܐܗܐ ܦܨܠܐ ܡܩܝܡܝ ܠܗܘܢ، ܡܩܝܡܝ ܙܘܙ̈ܐ ܘܣܢܕܝ ܠܗ ܓܢܝܗܝ. ܒܣ ܐܡܐ ܣܢܕ ܕܐܬܘܪ̈ܝܐ ܕܝܢ ܩܕ ܒܚܝܐ ܝܢܐ ܬܡܐ، ܚܘܟܡܐ ܣܢܕܝܢܝ، ܚܘܟܡܐ ܡܢ ܕܐܢܝ ܨܦܝܝ ܝܠܗ. ܕܐܢܝ ܣܢܕܝܢܝ ܚܘܟܡܐ ܡܢܕܪܫ ܡܘܕܝ ܦܘܠܚܢܐ ܝܢܐ. ܕܝܢ no-win situation، ܝܥܢܝ ܩܪܡܬܐ ܩܐ ܕܝܢ ܠܝܬܢ. ܐܝܡܢ ܕܗܘܝܢܝ ܩܐ ܕܝܢ ܚܪܒܐ ܠܐ، ܝܠܗ. ܠܐ ܝܠܗ، ܠܐ ܝܠܗ ܗܕܟܐ، ܠܐ ܝܠܗ ܗܕܟܐ. ܝܐ ܐܚܢܢ ܝܐ ܚܙܚ ܡܢܕܝ ܝܠܗ ܨܦܝܝ ܝܠܗ، ܡܢܕܝ ܩܕܡܝܐ ܐܚܢܢ ܐܬܘܪ̈ܝܐ ܐܝܟܐ ܕܝܢܐ ܗܘܝܐ ܠܐ ܝܢܐ ܗܘܝܐ ܩܕ ܫܠܦܝ ܠܗ ܐܬܪܐ. ܐܚܢܢ ܐܢ ܟܠ ܓܒܐ ܕܐܝܬܠܢ ܬܡܐ، ܗܡܘܢܐ ܩܕ ܣܘܪܝܐ ܓܪܓ ܦܝܫܐ ܡܚܘܝܕܬܐ، ܝܥܢܝ ܚܕ ܣܘܪܝܐ ܚܛܪ ܡܚܘܝܕܐ. ܘܒܥܝ ܐܬܘܪ̈ܝܐ ܕܝܢ ܒܥܝܐ ܝܢܐ self rule، ܩܕ ܗܘܝ ܠܗܘܢ ܟܢܬ ܓܢܬܐ ܝܢܐ ܓܘܗ ܩܕ ܢܛܪܝ ܓܢܝܗܝ. ܐܝܬ ܐܗܐ ܡܢܕܝ، ܐܢܐ ܒܚܫܒܢ ܐܗܐ ܡܢܕܝ ܒܬ ܗܘܐ، ܡܬܘܝܢܐ ܝܠܗ، ܠܐ ܝܢܐ، ܐܝܢܐ ܩܘܪܕܝܐ ܝܠܗ ܩܕ ܒܥܝ ܥܒܕ ܠܗ، ܩܕܡܬܐ ܒܩܪܝܐ ܗܘܐ ܪܘܓܐܘܐ، ܐܚܪܬܐ ܫܘܚܠܦܐ ܠܗ، ܐܕܝܐ ܝܠܗ Northern Syria، ܝܥܢܝ سوريا الشمالية، ܝܢ ܣܘܪܝܐ ܓܪܒܝܐ ܕܣܘܪܝܐ. ܐܝܢܐ ܒܥܝ ܥܒܕ federalism. ܐܝܬ federalism، ܕܘܙܘܬܐ، ܚܘܟܡܐ ܕܣܘܪܝܐ ܠܐ ܩܒܠ ܠܗ. Local rule ܗܐ ܩܒܠ ܠܗ، ܐܝܢܐ federalism ܠܐ ܩܒܠ ܠܗ. ܐܢ ܗܘܐ ܠܗ ܕܐܗܐ federalism، ܠܐ ܒܥܝ ܥܒܕܝ ܠܗ ܥܠ base ܥܠ ethnicity، ܝܥܢܝ ܥܠ ܚܕ ܫܘܛܐ. ܝܥܢܝ ܗܘܝܐ ܥܠ geography، ܘܐܢ ܗܘܝܐ ܥܠ geography، ܩܘܪܕܝܐ ܓܘ ܡܕܢܚܐ ܕܐܬܪܐ ܝܠܗ، ܠܐ ܝܠܗ ܒܘܫ ܝܘܬܐ، ܥܪܒܝܐ ܝܢܐ ܒܘܫ ܝܘܬܐ. ܗܝ ܒܘܫ ܨܦܝܝ ܒܬ ܗܘܝܐ ܝܥܢܝ. ܗܐ. So، ܥܪܒܝܐ ܝܢܐ ܩܕܡܬܐ، ܩܘܪܕܝܐ ܚܪܬܐ ܐܚܢܢ. ܐܝܬ ܟܠ ܕܐ signs ܐܕܝܐ، ܡܬܝ ܒܠܫܢܐ ܕܥܪܒܝ ܝܠܗ ܘܚܘܪܕܐ ܕܝܗ ܟܪܡܢܓܝ، ܘܠܫܢܐ ܕܝܢ ܡܦܠܚܝ ܕܐ ܐܬܘܬ̈ܐ ܕܣܪܢܓܝܠܝ. ܠܐ ܡܕܢܚܝܐ ܠܐ ܡܥܪܒܝܐ، ܣܪܢܓܝܠܝ ܕܝܢ. ܡܝܩܪܐ ܕܝܘܝܕ، ܐܝܬܠܘܟܘܢ ܬܠܬܐ ܕܩܝܩ̈ܐ ܩܐ ܥܕܢܐ، ܣܒܒ ܚܘܪܙܐ ܕܝܢ ܫܒܬܐ 25 ܕܩܝܩ̈ܐ ܙܘܕܐ ܠܐ ܝܠܗ. ܐܢ ܒܣܡܐ ܠܘܟܘܢ ܐܝܬܠܘܟܘܢ ܚܒܪ̈ܢܐ ܐܚܪ̈ܝܐ ܒܥܝܬܘܢ ܐܝܬܠܘܟܘܢ ܩܕ ܗܘܝܢ ܓܘ ܚܕ ܚܘܪܙܐ ܐܚܪܢܐ ܒܘܫ ܗܡܙܡܚ. ܝܥܢܝ ܕܘܙܘܬܐ، ܣܘܪܝܐ ܗܡܫܐ ܒܢܝ̈ ܐܘܡܬܢ ܒܣܘܪܝܐ ܠܐ ܝܘܚ ܣܢܝܕܐ، ܝܥܢܝ ܚܕ ܫܘܬܐܣܐ ܩܕ ܝܢܐ ܣܢܝܕܐ ܩܐ ܒܢܝ̈ ܐܘܡܬܢ ܓܘ ܣܘܪܝܐ، ܡܨܚ ܚܫܒܢ ܠܗܘܢ ܣܦܬܘܟ، ܘܐܚܢܢ ܗܘܝܚ ܓܘ ܫܘܬܐܣܐ ܕAMO ܘRestore Nineveh Foundation ܗܘܝܚ ܐܢ ܩܕܡܝܐ، ܝܥܢܝ at least ܓܘ ܐܡܪܝܟܐ ܠܡܐ ܗܡܙܘܡܐ ܕܝܘܪܘܦ، ܩܕ ܗܘܝܪܚ ܩܐ ܫܘܬܐܣܐ ܬܡܐ ܕܐܝܬܠܢ. ܐܝܬ ܝܪܝܬܐ، ܐܝܬܠܢ website، Restore Nineveh Now Foundation، ܕܒܚܝܬܐ ܡܨܝ ܐܙܠܝܬܘܢ ܬܡܐ ܕܒܚܝ، ܝܠܗ tax deductible، ܩܕ ܡܡܛܝܚ ܠܗܘܢ ܩܐ ܒܢܝ̈ ܐܘܡܬܢ ܓܘ ܣܘܪܝܐ. ܠܐ ܝܠܗ ܗܣܢܝܐ ܡܡܛܝܬܐ، ܐܝܢܐ ܡܡܛܝܚ. Restore Nineveh ܡܥܢܝܐ ܒܬ ܗܘܐ ܩܐ ܥܝܪܩ ܗܝܪܚ. ܗܪ ܗܘ ܫܘܬܐܣܐ ܩܐ ܣܘܪܝܐ ܙܐ ܗܝܪܚ. ܠܐ ܝܠܗ ܐܚܟܝ ܢܝܢܘܐ ܡܕܝܢܬܐ. Restore Nineveh ܗܝܪܚ ܩܐ ܥܝܪܩ، ܗܝܪܚ ܐܝܟܐ ܕܐܝܬܢ ܐܬܘܪ̈ܝܐ ܐܚܢܢ ܒܗܝܪܚ ܠܗܘܢ. ܠܐ ܝܠܗ ܐܚܟܝ، ܝܥܢܝ، ܐܚܢܢ ܒܥܝܚ ܢܝܢܘܐ ܒܠܟܐ ܥܒܕܚ ܠܗ ܚܕ ܢܝܢܘܐ ܚܕܬܐ، ܠܐ ܠܙܡ ܗܘܝܐ ܗܪ ܐܝ ܢܝܢܘܐ ܥܬܝܩܬܐ. So Restore Nineveh Foundation ܝܗܝܪܚ، ܘܐܚܢܢ ܓܘ constitution ܕܝܢ ܐܡܪܚ، ܘIRS ܝܗܒܠܬܢ ܠܗ ܐܝܐ 501(c)(3)، ܐܡܪܚ ܩܕ ܒܥܝܚ ܒܪܚ homeland ܩܐ ܐܬܘܪ̈ܝܐ ܓܘ ܥܝܪܩ ܘܣܘܪܝܐ ܘܕܘܟܢ̈ܐ ܐܚܪ̈ܢܐ. ܒܣܝܡܐ ܪܒܐ ܡܝܩܪܐ ܘܝܠܝܡ ܠܙܪ، ܗܘܝܬ ܒܣܝܡܐ ܪܒܐ، ܗܡܫܐ ܗܘܝܬ ܗܝܪܢܐ، ܚܒܪ̈ܢܘܟ ܗܡܫܐ ܗܘܝ ܡܢܕܝ ܕܝܘܬܪܢܐ. ܐܝܬ ܠܝ ܗܘܝ ܩܕ ܚܒܪ̈ܢܐ ܬܙܐ ܒܐܬܝܐ ܝܢܐ، ܫܩܠܝܬܘܢ ܥܕܢܐ، ܐܢ ܒܣܡܐ ܠܘܟܘܢ ܥܕܢܐ ܩܕ ܝܘܟܘܢ ܗܡܫܐ ܗܘܝܬܘܢ ܓܘ ܚܘܪܙܐ. ܐܕܝܐ ܐܚܢܢ ܝܘܡܢ̈ܐ ܩܕ ܐܝܬܠܢ ܬܠܬܐ ܝܘܡܢ̈ܐ ܓܘ ܫܒܬܐ ܝܠܗ، ܚܕ ܙܐ ܒܥܝܚ ܡܙܝܘܕܐ ܝܘܡܢ̈ܐ ܕܪܘܝܬܐ ܓܘ ܐܢܕܝܫܐ ܒܬ ܗܘܝ ܠܢ، ܩܕ ܚܘܪܙܐ ܕܡܚܙܘܝܐ ܝܘܡܐ ܬܠܬܒܫܒܐ ܒܬ ܡܚܙܝܚ ܠܗ ܓܘ ܐܢܕܝܫܐ ܣܥܬ 2، ܩܕ ܡܨܚ ܓܘ ܪܘܝܬܐ ܙܐ ܚܕ ܚܘܪܙܐ ܚܝܐ ܡܬܚ، ܚܕ ܚܘܪܙܐ ܚܕܬܐ ܗܘܝ. ܩܕ ܡܨܚ ܒܘܫ ܙܘܕܐ ܟܒܪܐ ܗܘܐ ܠܢ، ܒܘܫ ܙܘܕܐ ܗܡܙܡܝܬ̈ܐ ܩܕ ܗܘܝ ܩܒܘܠ ܡܢܗ، ܦܝܫܝ ܬܘܢܝ ܩܐ ܕܗܘ ܝܘܡܐ ܡܢܬܘܟܘܢ ܒܛܥܢܐ. ܒܣܡܐ ܠܘܟܘܢ ܒܝܡ ܐܡܝܢܝ ܐܚܢܢ ܡܢܬܘܟܘܢ ܒܛܥܢܚ ܠܗ، ܩܕ ܐܡ ܥܕܢܐ ܚܕ ܣܢܝܩܘܬܐ ܐܝܬܢ ܩܕ ܡܕܥܝܬܘܢ. ܒܣܝܡܐ ܓܘܪܓ، ܒܣܝܡܐ. ܒܣܝܡܐ ܪܒܐ، ܛܥܢܐ ܡܢܬܐ. ܗܘܝ ܒܫܝܢܐ. ܗܘܫ ܒܫܝܢܐ. ܐܬܘܪ̈ܝܐ ܡܘܚܒ̈ܐ، ܚܘܪܙܐ ܕܝܢ ܢܝܚܐ ܢܝܚܐ ܒܐܬܝܐ ܝܠܗ ܠܚܘܬܡܐ، ܐܝܢܐ ܡܢ ܩܕܡ ܐܢܐ ܡܢܘܟܘܢ ܫܒܩܢܘܟܘܢ ܒܫܝܢܐ. 3 ܒܝܪܚܐ ܝܗܘܐ ܒܕ ܝܠܕܬ ܡܝܩܪܬܐ ܟܠܘܕܝܬ ܕܢܝܣ، ܩܕ ܝܠܗ ܦܘܠܚܢܐ ܐܡܝܢܝ، ܗܝܘܪ ܠܗ ܩܐ ܕܝܢ ܓܘ ܚܘܪܙܐ، ܡܢ ܩܕܡ ܥܕܢܐ ܩܬܗ ܒܕ ܝܠܕܬ ܒܬܢܚ ܠܗ ܐܘ ܒܪܝܟܐ، ܐܝܬܠܝ ܩܕ ܫܢ̈ܐ ܨܦܝܝ ܒܬ ܗܘܝ ܠܗ، ܨܦܝܝ ܗܝܪܢܬܐ ܩܐ ܕܝܢ ܒܐܬܝܐ ܝܠܗ، ܒܣ ܚܘܪܙܐ ܩܕܡܝܐ ܚܙܐ ܠܘܟܘܢ، ܗܡܙܘܡܐ ܝܘܢ ܒܘܬ ܐܓܐ ܦܛܪܘܣ، ܚܝܠܬܐ ܝܠܗ ܩܕ ܡܨܝܐ ܗܘܝܐ ܡܢܬܝܢܬܐ ܓܘ ܚܘܪܙܐ ܕܝܗ ܘܕܐܟܝ ܕܝܠܗ ܟܠ ܝܘܡ ܒܘܫ ܨܦܝܝ ܗܘܝܐ ܝܠܗ، ܡܨܐ ܚܘܪܙܐ ܒܘܫ ܙܘܕܐ ܡܬܚܢ ܩܐ ܕܐܢܝ ܦܪ̈ܨܘܦܐ ܩܕ ܩܐ ܕܝܢ ܗܝܪܢ. ܒܥܝܬܘܢ ܓܘ ܕܐܗܐ ܚܘܪܙܐ ܫܪܟܝܬܘܢ، ܒܥܝܬܘܢ ܐܪ̈ܚܐ ܕܝܢ ܗܘܝܬܘܢ، ܐܢ ܒܣܡܐ ܠܘܟܘܢ، ܬܠܝܦܘܢ ܒܚܙܝܐ ܝܬܘܢ، ܩܬܝ ܩܪܝܡܘܢ، message ܡܬܝܡܘܢ، ܐܢܐ ܡܢܘܟܘܢ ܗܡܙܡܢ، ܩܕ ܡܨܚܢ ܡܘܕܝ ܝܠܗ ܦܠܚܚܢ، ܡܘܕܝ ܝܠܗ ܗܝܪܚ ܩܐ ܡܘܕܝ ܝܠܗ ܚܘܪܙܐ ܟܠ ܝܘܡܐ ܒܘܫ ܫܦܪܢܚ ܠܗ. ܒܥܝܬܘܢ ܗܘܝ ܗܝܪܢܐ ܩܐ ܕܐܗܐ ܚܘܪܙܐ، ܐܚܢܢ ܐܝܬܠܢ PayPal، ܚܘܫܘܢ ܓܘ Assyrian Today PayPal، ܬܡܐ ܟܐ ܡܨܝܬܘܢ ܩܐ ܕܐܗܐ ܚܘܪܙܐ ܗܝܪܬܐ ܥܒܕܝܬܘܢ، ܐܝ ܙܐ ܡܢܬܘܟܘܢ ܒܛܥܢܐ ܝܘܢ. ܐܝܢܐ ܟܠܢܐܝܬ ܐܚܢܢ ܓܘ ܕܐܢܝ ܫܒ̈ܬܐ ܩܕ ܚܘܪܙܐ ܓܘ ܕܐܢܝ ܝܘܡܢ̈ܐ ܬܠܬܒܫܒܐ ܥܪܘܒܬܐ ܬܪܝ ܚܘܪܙܐ ܒܬ ܗܘܐ، ܚܕ ܣܥܬ 2 ܓܘ ܐܢܕܝܫܐ، ܣܥܬ 3 ܒܬ ܗܘܐ ܝܥܢܝ ܓܘ ܦܪܣ. ܐܝܬ ܐܢܕܝܫܐ ܝܠܗ repeated ܝܘܡܐ ܬܠܬܒܫܒܐ ܒܦܪܣ، ܩܕ ܐܚܪܢܐ repeat ܠܐ ܡܬܚ ܠܗ ܚܙܝܬܘܢ ܠܗ. ܦܪܝܫܐܝܬ ܣܥܬ 2 ܩܐ ܝܘܪܘܦ ܪܒܐ ܨܦܝܝ ܝܠܗ، ܠܐ ܚܙܐ ܓܘ GLWs ܦܝܫܐ ܝܠܗ ܚܙܝܬܐ. ܐܬܘܪ̈ܝܐ ܡܘܚܒ̈ܐ ܩܕ ܓܘ GLWs ܒܚܙܝܐ ܝܬܘܢ satellite ܕܠܘܟܘܢ، ܒܣܡܐ ܠܘܟܘܢ ܚܕ message ܩܬܝ ܫܕܪܘܢ ܓܘ Facebook ܝܢ ܓܘ email ܕܝܝ، ܩܕ ܐܢܐ ܚܙܢ ܟܡܐ ܡܢܘܟܘܢ ܩܐ ܕܝܢ ܓܘ GL box ܒܚܙܝܐ ܝܬܘܢ. ܩܕ ܡܨܢ ܒܘܫ ܙܘܕܐ ܒܘܬ ܕܝܗ ܗܡܙܡܚܢ. ܐܢ ܕܝܬܘܢ satellite ܒܚܙܝܐ ܒܝܕܥܝܐ ܝܘܢ ܩܬܘܟܘܢ ܗܣܢܝ ܒܘܫ ܗܣܢܝ ܝܠܗ، ܐܝܢܐ GLWs ܚܕ ܕܘܟܬܐ ܝܠܗ ܩܕ ܟܠ channel ܦܪ̈ܝܫܐ ܬܡܐ ܐܝܬܢ ܕܐܬܘܪ̈ܝܐ ܟܠ ܚܕ ܡܢܕܝ ܐܚܪܢܐ ܓܘ GLWs ܒܘܫ ܙܘܕܐ ܒܬ ܡܫܟܚܝܬܘܢ ܠܗ. ܩܬܝ ܡܕܥܝܡܘܢ ܐܢ ܒܚܙܝܐ ܝܬܘܢ ܩܬܢ ܓܘ GLWs، ܬܠܝܦܘܢ ܬܡܐ ܝܠܗ، ܚܙܝܡܘܢ ܠܗ، ܩܕ ܐܢܐ ܩܬܘܟܘܢ ܓܘܘܒܐ ܝܗܒܢ. ܚܕ ܐܚܪܬܐ ܒܪܘܟܘܢ ܒܕ ܝܠܕܬ ܟܠܘܕܝܬ ܕܢܝܣ، ܩܕ ܝܠܗ ܗܝܪܬܐ ܩܐ ܕܝܢ ܓܘ ܕܐܗܐ ܚܘܪܙܐ. ܫܒܩܢ ܒܫܝܢܐ، ܗܠ ܫܒܬܐ ܕܒܐܬܝܐ ܝܠܗ.